ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܬܝܡܘܢ ܨܦܝܝ ܝܠܗ. ܐܢܐ ܓܘܪܓ ܡܪܓܘܠܘܦ ܝܘܢ. ܐܝ ܝܠܗ ܚܘܪܙܐ ܕܐܬܘܪ̈ܝܐ ܕܐܕܝܘܡ، ܩܕ ܩܬܘܟܘܢ ܒܐܬܝܐ ܝܠܗ ܟܠ ܝܘܡ ܬܠܬܒܫܒܐ ܣܥܬ 10 ܒܪܡܫܐ، ܡܕܝܢܬܐ ܕܠܘܣ ܐܢܓܠܣ، state ܕܟܠܝܦܘܪܢܝܐ. ܐܕܝܘܡ ܡܪܐ ܕܐܩܒܠ ܝܘܚ ܩܕ ܗܘܝ ܠܢ ܚܕ ܐܪܚܐ ܕܐܝܩܪܐ، ܩܕ ܪܒܐ ܕܟܪܐ ܒܣܝܡܐ ܫܒܝܩܐ ܝܠܗ ܡܢ ܚܫܬܐ ܡܢ ܐܡܪܝܟܐ ܓܘ ܐܘܣܬܪܠܝܐ، ܫܘܠܢ̈ܐ ܫܦܝܪ̈ܐ ܩܕ ܥܒܝܕܐ ܝܠܗ ܡܢ ܩܕܡ ܟܡܐ ܝܪ̈ܚܐ ܡܢܗ، ܡܢ ܟܣܗ ܗܡܙܡ ܠܢ، ܗܘܡܙܡ ܠܗ ܒܘܬ ܗܡܙܡܝܬ̈ܐ ܕܫܘܠܢ̈ܐ ܩܕ ܥܒܝܕܐ ܝܠܗ. ܐܪܚܐ ܕܐܝܩܪܐ ܕܝܢ ܝܠܗ ܡܪܝ ܟܣܝ، ܡܪܝ ܡܝܠܝܣ، ܩܕ ܗܘܝ ܥܡܢ ܩܐ 45 ܕܩܝܩ̈ܐ ܒܗܡܙܡ ܡܘܕܠܗ، ܒܬ ܐܙܚ ܒܗܝܣܬܘܪܝܐ ܩܕ ܩܕܡܬܐ ܬܘܢܝܐ ܝܠܗ ܥܒܕܝܬ̈ܐ ܕܥܒܝܕܐ ܝܢܐ، ܐܝܢܐ ܡܢܕܝ ܐܘ ܒܘܫ ܐܢܢܩܝܐ ܩܕ ܝܠܗ message ܕܩܝܡܬܐ ܕܡܪܢ. ܩܬܘܟܘܢ ܒܝܗܒܠ ܠܗ ܩܐ ܐܘܡܬܐ ܐܬܘܪܝܬܐ، ܩܕ ܐܚܢܢ ܓܘ ܕܐܗܐ ܫܢܬܐ ܒܐܬܝܐ ܝܠܗ ܡܚܟܡܬܐ ܕܡܪܢ ܩܕ ܩܡ ܠܗ، ܩܕ ܕܝܢ ܚܕ ܩܝܡܐ ܒܐܘܡܬܐ ܕܝܢ ܦܝܫܐ ܒܪܝܬܐ، ܩܕ ܐܚܢܢ ܙܐ ܪܓܫܚ ܒܬܚܡܢܬܐ ܓܒܐ، ܒܠܒܐ ܓܒܐ، ܒܓܫܩܬܐ ܓܒܐ، ܩܝܡܚ ܟܠܚ ܩܐ ܐܘܡܬܐ، ܫܡܐ ܕܐܘܡܬܐ ܡܪܡܚ ܠܗ، ܗܠ ܕܚܕ ܥܕܬܢ ܐܚܪܢܐ ܐܚܢܢ. ܟܠܢܐܝܬ ܗܡܢܬܐ ܕܝܘܟ ܝܠܗ ܡܢ ܚܕ ܐܢܫܐ، ܩܕ ܐܢ ܐܢܬ ܫܒܒܐ ܒܥܝܬ ܡܚ ܓܢܘܟ، ܟܡ ܨܒܬ ܥܒܕ ܡܢܬܝܢܐ. ܕܘܣ ܡܚ ܓܢܘܟ ܒܥܝܬ ܒܬ ܥܒܕ ܡܢܬܝܢܐ. ܐܢܐ ܟܠ ܚܒܪ̈ܢܐ ܩܕ ܐܚܢܢ ܒܝܗ ܚܝܫܐ ܝܘܚ ܩܕܡܝܐ ܡܫܝܚܝܬܐ، ܝܢ ܓܘ ܕܘܣܬܘܬܐ ܬܦܩ ܠܗ ܒܥܒܕܐ. ܐܝܢܐ ܩܕܡܬܐ، ܐܢܐ ܒܟܝܕܢ ܟܣܝ، ܩܕ ܐܝܕܘܟܘܢ ܒܪܟ ܠܗ، ܒܪ ܕܒܬ ܐܙܚ ܒܗܡܙܡܝܬ̈ܐ ܦܪ̈ܝܫܐ. ܟܣܝ، ܒܫܝܢܐ ܐܬܝܬܘܢ ܓܘ ܒܬܪ ܥܝܢܢ، ܒܣܡܐ ܠܘܟܘܢ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܓܘܪܓ، ܒܚܕܝܐ ܝܘܢ ܕܝܘܢ ܥܡܘܟܘܢ، ܒܚܫܒܐ ܝܘܢ ܐܗܐ ܓܗܐ ܬܪܝ ܝܠܗ ܕܝܘܢ ܒܬܦܩܐ ܠܚܘܪܙܘܟܘܢ ܡܝܩܪܐ، ܘܒܚܕܝܐ ܝܘܢ ܩܕ ܡܢܕܪܫ ܩܡ ܗܘܝ ܠܝ ܐܗܐ ܦܪܣܬ ܕܬܦܩܢ ܥܡܘܟܘܢ ܦܪܨܘܦܐܝܬ ܘܥܡ ܟܠܗ ܚܙܝܢ̈ܐ ܡܘܚܒ̈ܐ ܒܢܝ̈ ܐܘܡܬܢ ܐܬܘܪܝܬܐ ܐܝܟܐ ܕܝܢܐ، ܘܒܫܩܠܢ ܠܐܗܐ ܦܪܣܬ ܕܒܪܟܢ ܠܥܐܕܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܠܟܠܘܟܘܢ. ܒܛܠܒܐ ܡܢ ܡܪܢ ܘܦܪܘܩܢ ܕܗܘ ܗܘܐ ܥܡܘܟܘܢ ܐܡܝܢܐܝܬ ܘܥܡ ܕܐܗܐ ܐܘܡܬܢ ܐܬܘܪܝܬܐ ܐܝܟܐ ܕܝܢܐ ܓܘ ܡܘܕ ܐܬܪܐ ܕܒܚܝܐ ܝܢܐ، ܕܐܠܗܐ ܡܫܪܐ ܒܘܪܟܬܗ ܘܛܒܬܗ ܥܠܝܗܝ ܘܚܡܝ ܠܗܘܢ ܚܕܝܐ ܘܒܚܘܠܡܢܐ ܛܒܐ، ܘܐܢܝ ܕܝܢܐ ܒܘܪܒܙܐ ܡܛܝ ܠܐܢܫܝܗܝ ܘܚܙܡܢܝܗܝ، ܘܐܢܝ ܕܝܢܐ ܗܠܐ ܒܣܦܪܐ ܩܕ ܚܙܝ ܩܐ ܕܘܣܬܝܗܝ ܘܚܙܡܢܝܗܝ ܘܒܢܝ̈ ܒܝܬܘܬܝܗܝ ܕܐܢܝ ܟܡܐ ܫܢ̈ܐ ܦܪܝܫܐ ܝܢܐ ܡܘܕܠܐ، ܨܠܚ ܕܐܗܐ ܥܐܕܐ ܕܩܝܡܬܐ ܗܘܐ ܡܝܢܐ ܕܐܢܝ ܚܕܘܝܬ̈ܐ ܩܬܝܗܝ، ܘܗܕܟ ܙܐ ܩܐ ܐܘܡܬܢ ܐܬܘܪܝܬܐ ܢܛܪܗ ܘܚܡܝ ܠܗ ܡܢ ܟܠ ܚܕ ܚܘܙܕܓܐ ܘܡܝܬܐ ܓܘܗ ܚܘܝܕܐ ܟܠܢܝܐ، ܩܕ ܡܨܚ ܟܠܢ ܥܡ ܚܕܕܐ ܦܠܚܚ ܕܡܛܚ ܠܢܝܫܢ ܐܨܠܝܐ ܒܚܡܝܬܐ ܕܝܪܬܘܬܐ ܕܐܗܐ ܐܘܡܬܐ ܐܬܘܪܝܬܐ ܘܝܪܬܘܬܐ ܕܐܒܗܬܢ ܛܘܒܢ̈ܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܒܚܕܝܐ ܝܘܢ ܕܝܘܢ ܥܡܘܟܘܢ ܡܢܕܪܫ. ܒܣܝܡܐ ܪܒܐ، ܐܝܩܪܐ ܓܘܪܐ ܩܐ ܕܝܝ ܝܠܗ، ܩܕ ܓܗܐ ܬܪܝ ܒܕܝܘܟ ܡܘܬܦܩܐ ܝܘܢ. ܐܬܘܪ̈ܝܐ ܡܘܚܒ̈ܐ، ܐܚܬܘܢ ܟܐ ܡܨܝܬܘܢ ܐܙܠܝܬܘܢ ܓܘ website ܕܝܢ، www.assyriatodaynetwork.com. ܐܗܐ ܚܘܪܙܐ ܟܐ ܡܨܝܬܘܢ ܚܝܐ ܚܙܝܬܘܢ ܠܗ، ܕܐܟܝ ܐܚܢܢ ܗܡܙܘܡܐ ܩܐ ܕܝܗ، ܐܢ ܐܙܠܝܬܘܢ ܓܘ website ܕܝܝ، ܟܐ ܡܨܝܬܘܢ ܚܘܪܙܐ ܚܙܝܬܘܢ ܠܗ. ܘܚܫܬܐ ܓܘ assyriatodaynetwork.com، ܐܚܬܘܢ ܟܠ ܚܘܪܙܐ live ܚܙܝܬܘܢ ܠܗ ܡܢ ܓܘ satellite. ܟܣܝ ܐܗܐ ܚܘܪܙܐ ܓܘ ܟܠ ܬܒܝܠ ܒܦܝܫܐ ܦܪܝܣܐ، ܓܘ ܝܘܪܘܦ، ܓܘ ܡܕܢܚܐ ܡܨܥܝܐ، ܓܘ ܐܘܣܬܪܠܝܐ ܗܠܐ ܠܐ ܝܠܗ ܒܐܬܝܐ، ܐܝܢܐ ܓܘ website ܐܢܫ̈ܐ ܟܐ ܡܨܝ ܚܙܝ ܠܢ، ܥܠ website ܕܐܬܘܪܝܐ، assyriatodaynetwork.com، ܟܐ ܡܨܝ ܚܘܪܙܐ ܡܢܢ ܕܐܟܝ ܐܚܢܢ ܗܕܝܐ ܗܡܙܘܡܐ ܝܘܚ، ܩܕ ܕܝܢ ܚܙܝܢܝ. ܐܝܢܐ ܚܒܪܐ ܫܦܝܪܐ ܒܚܫܒܢ ܟܠܗ ܒܢܝ̈ ܥܡܢ ܐܝܟܐ ܕܝܢܐ ܗܕܝܐ ܚܙܝ ܠܗܘܢ ܕܘܠܗ ܪܒܐ ܒܠܕ ܒܕܐܢܝ ܬܩܢܝܩ̈ܐ ܐܚܪ̈ܝܐ ܕcomputer. ܐܚܪܢܐ ܚܕ lesson ܚܕ ܕܡܕܐ ܡܘܓܒ ܟܐ ܬܢܚ ܠܗ. ܡܢ ܐܠܗܘܬܐ ܝܠܗ ܝܢ ܒܪܢܫܐ، ܐܠܗܘܢܐ ܒܪܢܫܐ ܝܠܗ ܩܕ ܐܠܗܐ ܒܪܝܗ ܝܠܗ، ܟܠ ܝܘܡ ܚܕ ܡܢܕܝ ܚܕܬܐ ܩܬܗ ܡܠܘܦܐ ܝܠܗ، ܚܕ ܥܓܒܘܬܐ ܚܕܬܐ ܗܘܝܐ ܝܠܗ ܓܘ ܐܘܡܬܐ، ܓܘ ܟܠ ܬܒܝܠ ܕܐܟܝ ܓܘ ܐܘܡܬܐ ܐܬܘܪܝܬܐ. ܦܪܝܫܐܝܬ ܐܘܡܬܐ ܕܝܢ ܙܐ ܪܒܝ، ܟܣܝ ܪܒܐ ܚܝܠܢܬܐ ܝܠܗ، ܐܢ ܒܥܝܐ ܚܕ ܡܢܕܝ ܥܒܕܐ ܒܠܒܗ ܡܬܐ ܠܗ. ܓܘ ܬܫܥܝܬܐ ܡܘܙܒܛܬܐ ܝܠܗ، ܓܘ ܬܫܥܝܬܐ ܬܘܢܝܬܐ ܝܠܗ، ܚܕܐ ܐܘܡܬܐ ܩܡ ܬܣܝܬܐ ܝܠܗ ܥܠ ܟܠ ܕܘܢܝܐ ܚܟܡܐ ܒܐܠܦ̈ܐ ܫܢ̈ܐ، 1300 ܫܢ̈ܐ ܗܘܟܡܬܐ ܝܠܗ، 1300 ܫܢ̈ܐ ܙܘܕܐ، ܡܐ ܚܕܐ ܐܘܡܬܐ ܗܘܟܡܬܐ ܝܠܗ ܥܠ ܟܠ ܬܒܝܠ، ܬܒܝܠ ܕܝܓܗ ܩܕ ܝܗܘܐ ܗܘܟܡܬܐ ܐܬܪ̈ܘܬܐ ܦܪ̈ܝܫܐ. ܡܒܝܘܢܐ ܝܠܗ ܐܘܡܬܐ ܐܝܬ ܠܗ ability، ܐܝܬ ܠܗ ܡܨܝܬܐ، ܐܝܬ ܠܗ ܒܫܪܬܐ ܩܕ ܡܨܢܝ ܚܟܡܢܝ ܦܠܚܐ ܫܘܠܢ̈ܐ ܨܦܝܝ ܥܒܕܢܝ. ܐܚܟܝ ܠܙܡ ܝܠܗ ܩܕ ܡܨܚ ܥܠ ܚܕ ܢܝܫܐ ܣܙܓܪܚ ܡܘܕܝ ܝܠܗ، ܩܪܒܢܚ ܠܘܕܝ ܝܠܗ، ܘܛܘܦܣܐ ܩܕ ܡܪܢ ܩܕ ܝܢ ܡܘܠܦܐ ܝܠܗ، ܒܥܝܚ ܥܒܕܐ ܝܠܗ، ܫܒܒܚ ܢܘܟܪܝܐ ܒܥܝܐ ܝܘܬ، ܟܐ ܡܨܚ ܐܚܘܢܘܟ ܐܬܘܪܝܐ ܒܘܫ ܙܘܕܐ ܒܥܝܬ. ܟܝܢܝܬܐ ܝܠܗ ܡܢ ܒܬܪ ܝܕܥܬ ܓܘ ܡܕܢܚܐ ܚܕܟܡܐ ܡܩܢܛܪܢܚ ܗܘܐ، ܝܥܢܝ ܡܩܝܣܚ ܗܘܐ ܓܘ ܦܘܠܚܢܢ ܡܢ ܒܬܪ ܓܘ ܕܐܢܝ ܫܢ̈ܐ ܕܥܒܪܘܢ، ܡܨܢ ܐܡܪܢ ܓܘ ܕܐܢܝ 100 ܫܢ̈ܐ ܐܚܪ̈ܝܐ ܕܥܒܪܘܢ، ܒܢܝ̈ ܐܘܡܬܢ ܗܘܝܐ ܝܢܐ ܡܩܢܛܪܢܐ ܒܦܘܠܚܢܝܗܝ، ܝܥܢܝ ܡܩܘܝܣܐ ܠܐ ܝܢܐ ܡܨܝܐ ܕܗܘܝ ܠܗܘܢ ܗܝ ܚܐܪܘܬܐ ܕܦܘܠܚܢܐ، ܡܢ ܣܒܒ ܐܗܘܠܬ، ܝܥܢܝ ܐܝܟܢܝܘܝܬ̈ܐ ܦܘܠܝܛܝܩܝ̈ܐ ܕܗܘܝܐ ܝܢܐ ܘܦܠܫ̈ܐ ܘܙܠܘܡܝ̈ܐ ܘܥܣܩܘܝܬ̈ܐ ܕܥܒܝܪܐ ܝܢܐ ܓܘܝܗܝ ܒܢܝ̈ ܐܘܡܬܢ. ܗܕܝܐ ܟܕ ܒܝܕܥܝܐ ܕܚܕ ܣܗܡܐ ܓܘܪܐ ܡܢܢ ܒܚܝܐ ܝܢܐ ܠܒܕܪ ܓܘ ܐܬܪ̈ܘܬܐ ܕܡܥܪܒܐ، ܐܝܟܐ ܕܐܝܬܢ ܪܒܐ ܦܪܣܬܐ ܩܐ ܝܘܠܦܢܐ، ܦܘܠܚܢܐ، ܫܘܫܛܐ، ܡܢܬܝܬܐ ܓܘ ܚܝܢ. ܐܢܐ ܒܚܫܒܢ ܓܪܓ ܒܢܝ̈ ܐܘܡܬܢ ܪܒܐ ܟܠܫܝ، ܗܘܝ ܥܒܘܕܐ ܩܕ ܫܩܠܝ ܦܪܣܬ ܡܢ ܟܠ ܚܕ ܥܕܢܐ ܕܒܐܬܝܐ ܝܠܗ ܕܡܨܝ ܡܙܝܕܝ ܥܠ ܝܘܠܦܢܝܗܝ، ܡܨܝ ܡܙܝܕܝ ܥܠ ܡܨܝܬܝܗܝ، ܥܠ ܩܢܝܬܝܗܝ، ܩܕ ܗܘܚ، ܝܕܥܬ، ܚܕܐ ܐܘܡܬܐ ܕܠܐ ܡܨܝܐ ܐܝܩܘܢܘܡܝܐܝܬ ܟܠܝܐ ܠܐܩܠܗ، ܠܐ ܝܘܢ ܒܚܫܒܐ ܡܨܝܐ ܩܕ ܚܕܪܝܐ ܡܢ ܢܝܫܗ ܡܛܝܐ ܥܠܗ. ܝܥܢܝ ܝܘܠܦܢܐ ܐܝܩܘܢܘܡܝܐ ܘܦܘܠܚܢܐ ܩܫܝܐ ܘܐܗܐ ܟܠܗ ܡܚܘܝܕܐ ܓܘ ܚܕ ܚܘܝܕܐ ܟܠܢܝܐ ܒܓܒܢ ܘܫܘܬܐܣܢ ܘܫܘܬܦܘܝܬܢ ܘܥܕܬܬܢ، ܡܨܚ ܐܢܐ ܒܚܫܒܢ ܩܕ ܪܒܐ ܦܘܠܚܢܐ ܓܘܪܐ ܕܥܒܕܚ، ܕܡܝܬܝ ܝܘܬܪܢܐ ܩܐ ܒܢܝ̈ ܥܡܢ ܐܝܟܐ ܕܝܢܐ ܒܚܝܐ، ܓܘ ܡܘܕܝ ܐܬܪܐ ܕܝܢܐ ܒܚܝܐ. ܟܣܝ، ܚܕ ܥܕܢܐ ܓܘ ܐܬܪ̈ܘܬܐ ܕܢܘܟܪܝܐ ܒܚܝܐ، ܬܘܕܝܬܐ ܓܒܐ ܦܪܝܫܐ ܡܘܕܝ ܝܠܗ. ܩܐ ܕܝܢ ܙܐ ܒܫܒܩܐ ܝܘܚ ܚܕ ܣܗܡܐ ܙܥܘܪܐ ܩܕ ܡܨܚ ܓܘ ܫܘܠܢܐ ܡܢܬܝܢܐ ܐܙܠܚ ܩܕܡܝܐ. ܓܘ ܚܘܟܡܐ ܠܐ ܡܨܚ ܗܘܐ ܦܠܚܚ ܗܘܐ. ܫܘܠܢܐ ܕܚܘܟܡܐ ܩܬܢ ܠܐ ܝܗܒܝ ܗܘܐ. ܫܒܒܢ ܢܘܟܪܝܐ ܗܘܐ ܩܐ ܕܝܢ ܬܡܙ ܠܐ ܝܕܥܝ ܗܘܐ. ܓܘ ܕܐܢܝ ܒܘܫ ܚܘܝܕܚ ܗܘܐ، ܒܘܫ ܫܬܘܢܝܬܐ ܐܝܬ ܗܘܐ ܠܢ ܩܕ ܡܨܚ ܡܘܕܝ ܝܠܗ ܦܠܚܚ. ܐܝܢܐ ܒܘܫ ܙܘܕܐ ܦܘܠܚܢܐ ܝܘܚ ܗܘܐ. ܡܚܠܝܬܐ، ܗܕܝܐ ܩܕ ܐܬܝܐ ܓܘ ܐܬܪܢ ܡܠܝܐ ܡܢ ܚܐܪܘܬܐ، ܓܘ ܝܘܪܘܦ ܙܐ ܗܕܟܐ، ܠܐ ܝܘܚ ܒܫܩܠܐ ܝܘܬܪܢܐ ܡܢ ܕܐܗܐ ܒܘܫ ܙܘܕܐ، ܩܕ ܡܨܚ ܩܪܒܠܚ، ܚܙܚ ܡܘܓܪܐ ܟܐ ܡܨܚ ܦܠܚܚ ܡܚܕܕܐ. ܠܐ ܝܠܗ ܩܕ ܐܚܟܝ ܡܝ ܕܘܙ ܝܠܗ. ܚܙܚ ܡܘܕܝ ܐܘܪܚܐ ܡܫܟܚܚ ܩܕ ܡܨܚ ܣܙܓܪܚ، ܣܒܒ ܢܝܫܐ ܟܣܝ ܚܕ ܝܠܗ. ܢܝܫܐ ܚܕ ܝܠܗ ܩܕ ܡܨܚ ܚܕ ܗܘܦܪܟܝܐ ܗܘܝܢ، ܩܐ ܓܢܢ ܚܕ ܐܬܪܐ ܗܘܝܢ، ܚܕ ܕܘܟܬܐ ܗܘܝܢ، ܩܕ ܡܨܚ ܒܚܐܪܘܬܐ ܓܘܗ ܚܝܚ. ܐܕܝܐ ܒܡܘܕܝ ܐܘܪܚܐ ܒܪܚܫܐ ܝܘܚ ܬܦܩܐ ܠܐ ܝܠܗ ܥܒܕܐ. ܗܡ ܥܠ ܕܐܢܝ ܐܝ ܗܘܡܢܢ ܟܐ ܡܨܚ ܐܘܪܚܐ ܡܫܟܚܚ ܩܐ ܚܫܬ ܩܕܡܝܐ. ܐܝܬ ܐܒܗ̈ܬܐ، ܐܠܗܐ ܒܪܟ ܠܗܘܢ، ܟܠ ܚܕ ܩܐ ܓܢܗ ܚܕ ܗܡܢܬܐ ܐܝܬ ܠܗ، ܚܕ ܪܙܐ، ܚܕ ܪܝܙܐ ܐܝܬ ܠܗ، ܠܐ ܝܢܐ ܕܪܩܘܒܠ ܕܐܗܐ ܦܘܠܚܢܐ. ܣܒܒ ܢܝܫܐ ܚܕ ܡܢܕܝ ܝܠܗ، ܗܡܢܬܐ ܒܐܠܗܐ، ܗܡܢܬܐ ܒܡܪܢ ܝܠܗ. ܓܘ ܐܘܡܬܐ ܐܬܘܪܝܬܐ ܝܠܗ ܒܬܚܡܢܝܬ̈ܐ ܦܪ̈ܝܫܐ، ܦܪ̈ܨܘܦܐ ܕܝܢܐ ܓܢܝܗܝ ܦܘܠܝܛܝܩܝ̈ܐ ܒܝܕܥܝܐ، ܐܢܝ ܝܢܐ problem ܩܐ ܐܘܡܬܐ ܠܐ ܝܠܗ ܣܙܓܘܪܐ ܡܘܕܝ ܝܠܗ. ܝܕܥܬ ܡܝܩܪܐ ܓܘܪܓ، ܥܕܢܐ ܕܐܝܬܢ oppression، ܝܥܢܝ ܙܠܘܡܝܐ، ܥܠ ܚܕ ܒܨܝܪܘܬܐ ܓܘ ܚܕ ܐܬܪܐ ܕܐܝܟܐ ܕܗܘܝܐ ܒܚܝܐ، ܗܝ ܒܨܝܪܘܬܐ ܟܐ ܓܪܒܐ ܚܡܝܐ ܠܗ ܓܢܗ، ܗܘܝܐ ܪܒܐ ܩܘܪܒܐ ܠܥܘܕܠܐ، ܢܛܪܐ ܠܗ ܓܢܗ ܡܢ ܣܒܒ ܟܐ ܚܫܒܐ ܐܝܬܢ ܕܫܡܢ ܒܪܝܐ، ܝܥܢܝ ܐܝܬܢ ܚܕ ܕܫܡܢ ܕܝܠܗ ܠܒܕܪ ܟܠܝܐ، ܕܝܠܗ ܓܪܘܒܐ ܕܡܚܪܒ ܠܗ، ܕܚܛܦ ܠܗ، ܝܢ ܡܝܬܐ ܚܘܙܕܓܐ ܥܠܗ. ܐܗܐ oppression، ܐܗܐ ܙܠܘܡܝܐ، ܟܐ ܡܝܬ ܡܝܐ ܚܘܝܕܐ ܓܘܢܝܐ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܚܐܪܘܬܐ ܟܐ ܡܝܐ ܦܘܠܓܐ. ܩܡܘ ܚܐܪܘܬܐ ܟܐ ܡܝܐ ܦܘܠܓܐ؟ ܣܒܒ ܗܝ ܥܕܢܬܐ ܕܚܕ ܐܢܫܐ ܫܩܠ ܦܪܣܬ ܩܕ ܐܝܬܢ ܚܐܪܘܬܐ ܘܥܒܕ ܟܠ ܡܢܕܝ ܕܗܘ ܒܣܡܐ ܠܗ، ܐܘܦܢ ܗܘܐ ܚܠܛܐ، ܘܗܡܢ ܡܢ ܣܒܒ ܚܐܪܘܬܐ ܝܗܒܐ ܝܠܗ ܩܬܗ ܦܪܣܬ، ܥܕܢܐ ܩܕ ܗܡܙܡ ܘܦܠܚ ܗܘ ܡܢܕܝ ܕܒܥܐ، ܗܝ ܥܕܢܬܐ ܙܝܢܐ ܙܐ ܒܗܘܝܐ ܝܠܗ ܓܘ ܚܘܝܕܐ. ܝܥܢܝ ܐܝܬܢ positive ܘ negatives ܓܘ ܬܪܘܢܬܝ، ܓܘ oppression ܘܓܘ freedom، ܓܘ ܙܠܘܡܝܐ ܘܓܘ ܚܐܪܘܬܐ. ܐܝܢܐ ܛܘܒܐ ܠܕܗܘ، ܠܕܗܝ ܡܠܬ، ܠܕܗܘ ܛܝܦܐ، ܠܕܗܘ ܥܡܐ، ܠܕܗܝ ܐܘܡܬܐ، ܕܡܨܝܐ ܡܢ ܕܐܢܝ ܬܪܘܢܬܝ ܫܩܠܐ ܝܘܬܪܢܐ. ܐܕܝܘܡ ܡܢ ܚܐܪܘܬܐ ܓܪܓ ܫܩܠܚ ܝܘܬܪܢܐ. ܡܢܕܝ ܕܐܡܝܪܘܟܘܢ ܩܕ ܥܕܬܬܢ، ܫܘܬܐܣܢ، ܟܠܗ ܦܘܠܝܐ ܝܢܐ. ܐܗܐ ܒܐܬܝܐ ܝܠܗ ܡܢ ܣܒܒ ܚܝܐ ܠܢ ܪܒܐ ܫܢ̈ܐ ܓܘ ܚܕ ܐܗܘܠ، ܓܘ ܚܕ ܐܝܟܢܝܘܬܐ ܕܪܚܩܚ ܗܘܐ ܡܘܕܠܐ. ܐܗܐ ܪܚܩܝܘܬܐ ܡܘܥܒܕ ܠܗ ܚܕܟܐ ܐܝܟ ܕܐܢ ܗܘܝܐ ܕܫܡܢܝܘܬܐ. ܘܚܪܬܐ ܢܘܟܪܝܐ ܙܘܥܪܗ ܓܘܢ، ܫܘܪܐ ܠܗ ܒܘܫ ܙܘܕܐ ܒܙܪܥܐ ܒܪܙܪܥܐ ܕܐܢܐ ܘܐܢܬܝ، ܥܕܬܝ ܘܥܕܬܘܟ، ܗܝܡܢܘܬܝ ܗܝܡܢܘܬܘܟ، ܓܒܝ ܓܒܘܟ، ܫܘܬܐܣܝ ܫܘܬܐܣܘܟ. ܐܗܐ ܟܠܗ ܗܘܐ ܠܗ، ܘܐܚܢܢ ܗܘܐ ܠܢ ܗܘ ܐܣܒܒ ܒܐܝܕܐ ܕܐܢܝ ܕܦܥܠ ܠܕܒܒܐ، ܝܢ ܕܐ ܕܫܡܢ، ܩܕ ܡܨܐ ܡܦܠܚ ܠܢ ܚܕ ܕܪܩܘܒܠ ܕܗܘ ܐܚܪܢܐ. ܐܝܢܐ ܡܢ ܟܠܗ ܐܢܝ ܕܪ̈ܣܬܐ ܝܠܦ ܠܢ ܘܒܝܠܦܐ ܝܘܚ ܡܢܕܪܫ. ܒܘܬ ܕܐܗܐ ܥܕܬܐ ܕܡܕܢܚܐ ܝܕܥܬ ܦܬܚ ܠܗ ܚܕ ܬܪܥܐ ܩܐ ܛܘܦܣܐ ܕܩܘܪܒܝܘܬܐ ܡܢ ܟܠܗ ܥܕܬܬ̈ܐ، ܒܘܫ ܙܘܕܐ ܡܢ ܥܕܬܐ ܩܬܘܠܝܩܝܬܐ، ܡܢ ܥܕܬܐ ܐܘܪܣܢܝܬܐ، ܡܢ ܥܕܬܐ ܝܘܢܝܬܐ، ܡܢ ܟܠܗ ܥܕܬܬ̈ܐ ܓܪܘܒܐ ܝܘܚ ܐܗܐ ܩܘܪܒܝܘܬܐ ܕܝܗܒ ܫܩܠܐ ܕܚܘܒܐ ܘܐܝܩܪܐ ܗܘܝ ܠܢ. ܣܒܒ ܗܝ ܥܕܢܐ ܕܐܝܬܢ ܚܘܒܐ ܘܐܝܩܪܐ، ܗܝ ܥܕܢܬܐ ܠܝܬܢ ܣܢܝܬܐ، ܠܝܬܢ ܕܫܡܢܝܘܬܐ، ܠܝܬܢ ܟܪܒܐ. ܘܐܗܐ ܙܐ ܓܪܓ ܡܝܚ ܠܗ ܩܕ ܐܘܦ ܐܗܐ ܦܘܠܚܢܐ ܡܝܚ ܠܗ ܐܘܦ ܓܘ ܓܒܢ ܘܫܘܬܐܣܢ، ܩܕ ܫܪܚ ܐܚܪܢܐ ܣܙܓܘܪܐ ܚܕ ܡܘ ܐܚܪܢܐ. ܣܒܒ ܣܙܓܪܬܢ ܚܕ ܡܘ ܐܚܪܢܐ ܒܬ ܡܝܐ ܚܘܝܕܐ. ܐܢ ܠܐ ܣܙܓܪܚ، ܦܝܫܚ ܓܘ ܕܐܗܐ ܫܓܘܫܝܐ ܕܝܘܚ ܒܚܝܘ، ܓܘ ܕܐܗܐ ܠܐ ܒܣܝܡܘܬܐ ܕܒܚܙܝܐ ܝܘܚ ܓܘ ܥܡܢ، ܓܘ ܐܘܡܬܢ ܐܬܘܪܝܬܐ. ܒܘܬ ܕܐܗܐ ܚܘܝܕܐ ܪܒܐ ܐܢܢܩܝܐ ܝܠܗ. ܘܥܕܬܐ ܓܪܓ ܦܠܚܐ ܒܟܠ ܡܨܝܬܐ ܕܐܝܬ ܠܗ ܩܕ ܡܝܐ ܚܕ ܚܘܝܕܐ ܟܠܢܝܐ ܓܘ ܥܡܐ ܐܬܘܪܝܐ. ܐܢܐ ܠܐ ܝܘܢ ܗܡܙܘܡܐ ܩܕ ܚܘܝܕܐ، ܝܥܢܝ ܟܠܗ ܥܕܬܬ̈ܐ ܓܪܒܝ ܕܥܪܝ ܗܘܝ ܚܕ ܥܕܬܐ. ܣܒܒ ܐܗܐ ܫܘܠܐ ܟܬܘܢ ܝܠܗ، ܥܣܩܐ ܝܠܗ. ܗܡܙܘܡܐ ܒ100 ܫܢ̈ܐ ܕܪܚܩܝܘܬܐ، ܘܝܣܘܪܐ ܒܪܝܐ، ܗܘ ܕܐܝܬ ܠܗ ܝܣܘܪܐ ܒVatican، ܗܘ ܕܐܝܬ ܠܗ ܝܣܘܪܐ ܒܥܕܬܬ̈ܐ ܐܚܪ̈ܢܐ، ܘܐܚܢܢ ܐܝܬ ܠܢ ܝܣܘܪܐ ܒܓܢܢ، ܐܝܟ ܦܛܪܝܪܟܐ ܕܓܢܢ. ܒܘܬ ܕܐܗܐ ܥܣܩܐ ܝܠܗ، ܐܝܢܐ ܠܐ ܝܠܗ ܕܠܐ ܝܠܗ ܡܬܡܨܝܢܬܐ، ܐܝܢܐ ܥܣܩܘܬܐ ܐܝܬ ܓܘܗ. ܐܗܐ ܥܣܩܘܬܐ ܓܪܓ ܠܐ ܡܘܥܒܕܐ ܠܢ ܩܕ ܠܐ ܫܩܠܚ ܝܗܒܐ ܚܕ ܥܡ ܕܗܘ ܐܚܪܢܐ، ܩܕ ܠܐ ܩܪܒܢܚ ܚܕ ܡܘ ܐܚܪܢܐ. ܪܒܐ ܐܢܢܩܝܬܐ ܝܠܗ ܩܕ ܐܗܐ ܚܘܒܐ ܕܝܗܒ ܫܩܠܐ ܗܘܝ ܠܢ، ܘܦܪܩܚ ܐܚܪܢܐ ܡܢ ܕܐܗܐ ܦܘܠܓܐ ܕܝܠܗ ܦܝܫܐ ܙܪܝܥܐ ܓܘܢ. ܣܒܒ ܐܢܐ ܠܐ ܝܘܢ ܒܚܙܝܐ، ܒܕܘܙܘܬܐ ܘܦܫܡܬܐ ܒܐܡܪܐ ܝܘܢ، ܐܢܐ ܠܐ ܝܘܢ ܒܚܙܝܐ ܚܕ ܡܢܬܝܬܐ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ ܓܘ ܕܐܗܐ ܐܝܟܢܝܘܬܐ ܕܝܘܚ ܒܚܝܐ ܓܘܗ. ܟܣܝ، problem ܕܝܢ ܕܐܘܡܬܐ، ܥܕܬ̈ܐ ܐܝܬ ܠܗܘܢ ܚܕ ܛܟܣܐ، ܚܕ ܪܝܙܐ. ܥܕܬܐ ܕܡܕܢܚܐ ܒܐܠܦ̈ܐ ܫܢ̈ܐ ܝܠܗ، ܐܗܐ ܚܕܒܫܒܐ ܒܝܕܥܝܐ ܝܢܐ ܡܘܕܝ ܝܠܗ ܡܟܪܘܙܐ، ܗܘ ܚܕܒܫܒܐ ܐܚܪܢܐ ܒܝܕܥܝܐ ܡܘܕܝ ܝܠܗ ܥܒܕܐ، ܐܝܬ ܠܗ ܚܕܟܡܐ ܩܢܘܢ̈ܐ، ܐܝܬ ܠܗ ܣܘܢܗܕܘܣ. ܒܝܕ ܣܘܢܗܕܘܣ ܦܘܠܚܢܐ ܝܠܗ. ܐܘܡܬܐ ܐܬܘܪܝܬܐ ܗܠ ܗܘ ܝܘܡܐ ܕܠܐ ܝܠܗ ܡܘܝܬܐ ܪܫܢܘܬܐ ܓܘ ܦܪܝܬܐ، ܚܕ ܩܕ ܗܘܝ ܠܗ virus، ܗܘܝ ܠܗ ܣܘܢܗܕܘܣ، ܗܘܝ ܠܗ ܟܬܒܐ، ܗܘܝ ܠܗ ܒܩܢܘܢ̈ܐ، ܣܙܓܪܬܐ ܕܝܢ ܪܒܐ ܟܬܘܢ ܒܬ ܗܘܝܐ. ܐܡܪܝܟܐ ܬܪܝ ܓܒ̈ܐ ܚܝܠܢ̈ܐ ܐܝܬ ܠܗ، ܓܒ̈ܐ ܐܚܪ̈ܢܐ ܙܐ ܐܝܬ ܠܗܘܢ. ܓܢܝܗܝ ܩܐ ܓܢܝܗܝ ܠܐ ܝܢܐ ܣܙܓܘܪܐ، ܒܐܬܝܐ ܝܠܗ ܟܠܢܐܝܬ ܩܢܘܢܝܬ ܩܐ ܐܬܪܐ، ܠܐ ܝܢܐ ܡܨܝܐ ܡܢ ܕܐܢܝ ܩܢܘܢ̈ܐ ܐܙܠܝ ܚܕ ܚܠܛܐ ܥܒܕܝ. ܩܡܘ؟ ܣܒܒ ܩܢܘܢ̈ܐ ܫܬܐܣܝ̈ܐ ܐܝܬܢ. ܥܘܡܪ̈ܢܐ ܕܝܢ ܐܝܬܢ ܩܢܘܢ̈ܐ ܫܬܐܣܝ̈ܐ. ܐܚܢܢ ܡܐ ܐܘܡܬܐ ܓܘ ܓܒܐ ܕܝܢ ܐܝܬܠܗܘܢ ܩܐ ܓܢܗ ܩܢܘܢ 16 ܙܐ ܐܝܬܠܗܘܢ ܓܒܐ ܕܝܢ. ܟܠ ܚܕ ܩܐ ܓܢܗ ܚܕ ܒܬܢܘܝܐ ܝܠܗ، ܟܠ ܚܕ ܡܢ ܕܗܘ ܒܫܪܐ، ܒܫܪܐ ܚܕ ܓܒܐ ܐܚܪܢܐ ܦܬܚܐ ܝܠܗ. ܐܢܬ ܠܐ ܡܨܬ ܓܘ ܐܡܪܝܟܐ ܠܐ ܡܨܬ ܩܛܪܐ ܐܚܪܢܐ ܒܢܬ. ܒܝܣ ܟܬܒܬ. ܩܡܘ؟ ܡܣܒܒ ܦܝܫܐ ܡܘܬܒܐ ܠܒܢܝܬܐ ܕܦܪܡܝܬܐ ܕܐܢܫ̈ܐ ܕܝܢܐ ܟܬܝܒܐ، ܐܘܣܬܪܠܝܐ ܐܝܬܠܗ ܚܕܟܡܐ ܩܢܘܢ̈ܐ 16 ܕܐܬܪܐ ܝܠܗ. ܠܐ ܝܢܐ، ܩܐ ܥܘܡܪܐ ܠܐ ܝܢܐ ܒܝܗܒܐ ܦܣܣܐ ܩܕ ܥܒܪܝ ܓܘ ܫܘܠܢ̈ܐ ܕܚܘܟܡܐ، ܚܘܟܡܐ ܙܐ ܠܐ ܝܠܗ ܥܒܪܐ ܓܘ ܫܘܠܢ̈ܐ ܕܥܘܡܪܐ. ܐܚܢܢ ܗܘ ܡܢ ܡܨܝ ܠܢ ܗܝ ܪܫܢܘܬܐ ܒܪܚ ܠܗ ܓܘ ܐܘܡܬܐ ܐܬܘܪܝܬܐ، ܟܬܒܚ ܩܢܘܢ̈ܐ ܩܕ ܡܘ ܓܡ ܣܘ ܥܒܕܚ، ܐܢ ܬܐ ܓܒܐ ܕܝܢ ܒܘܫ ܒܬ ܗܘܝ ܠܗܘܢ ܚܝܠܐ، ܒܘܫ ܒܬ ܗܘܝ ܠܗܘܢ ܥܕܢܐ ܘܦܪܣܬ ܩܕ ܚܪܒܢܝ ܡܘܕܠܐ ܦܠܚܝܢܝ، ܣܒܒ ܩܡܘ؟ ܩܐ ܐܬܪܐ ܦܘܠܚܢܐ ܩܕ ܒܬ ܗܘܝ ܠܗܘܢ، ܗܪ ܒܕܐܢܝ ܩܢܘܢ̈ܐ 16 ܦܘܠܚܢܐ. ܐܝ ܝܠܗ ܬܚܡܢܬܐ ܕܝܝ. ܐܢܐ، ܡܚܠܝܬܐ ܐܬܐ ܠܝ ܬܠܦܘܢ ܒܠܟܐ ܩܛܝܠܐ. ܐܡܪܢ ܐܢܐ، ܩܡ ܚܕܟܡܐ ܫܢ̈ܐ، ܒܚܫܒܢ ܫܢܬܐ ܕܥܒܪ ܝܢ ܫܢܬܐ ܩܕܡ ܡܢܗ، ܚܕ ܡܚܫܚܬܐ ܝܗܒܠ ܗܘܐ ܠܝ، ܗܠܒܬ ܟܠܗ ܓܒ̈ܐ ܐܬܝ ܬܦܩܝ ܠܐܟܐ ܘܕܪܝ ܫܠܡܐ ܘܝܬܒܚ ܗܡܙܡܚ ܒܘܬ ܐܝܟܢܝܘܬܐ ܕܐܘܡܬܢ. ܐܢܐ ܐܡܝܪ ܗܘܐ ܠܝ ܘܡܘܚܫܚ ܗܘܐ ܠܝ ܩܕ ܐܚܢܝ ܣܢܝܩܐ ܝܘܚ ܩܕ ܗܘܝ ܠܢ ܚܕ ܝܬܝܩܝ، ܝܥܢܝ ܚܕ document ܕܩܘܠܐ ܒܝܠ ܟܠܗ ܓܒ̈ܢ ܘܫܘܬܐܣܢ. ܩܘܠܐ ܕܢܛܪܬܐ ܕܐܘܡܬܢ ܓܘ ܚܕܟܡܐ ܢܘܩܙ̈ܐ ܕܦܝܫܝ ܡܘܬܒܐ. ܝܥܢܝ ܡܘܕܝ ܝܠܗ ܡܥܢܝܐ، ܡܘ ܒܥܝܢ ܐܡܪܢ؟ ܒܥܝܢ ܐܡܪܢ ܗܘܝ ܠܢ ܚܕ، ܓܒ̈ܢ ܘܫܘܬܐܣܢ ܓܡܥܝ ܠܐܘܕܠܐ ܟܠܗ، ܘܗܘܝ ܠܗܘܢ ܚܕ ܣܙܓܪܬܐ ܟܠܢܝܬܐ ܥܠ ܚܕ ܛܟܣܐ ܕܦܘܠܚܢܐ. ܫܪܝ ܡܬܘܝܐ ܩܢܘܢ̈ܐ، ܫܪܝ ܡܬܘܝܐ ܪܝܙܐ. ܚܕ document ܕܐܝܢ ܗܘܝܐ ܩܢܘܢ̈ܐ ܫܬܐܣܝ̈ܐ ܩܐ ܡܕܒܪܬܐ ܕܐܘܡܬܐ ܐܬܘܪܝܬܐ ܘܩܐ ܓܒܝܬܐ ܕܚܕ ܪܫܢܘܬܐ ܟܠܢܝܬܐ. ܝܥܢܝ ܒܥܪܒܝ ܕܩܪܝ ܗܘܐ ܠܗ جبهة الإنقاذ، ܒEnglish ܒܥܝܢ ܐܡܪܢܗ Salvation Front. ܐܗܐ Salvation Front ܗܘܝ ܠܗ ܩܢܘܢ̈ܐ، ܪܝܙܐ، ܣܘܙܓܪܐ، ܝܬܝܩܝ، ܩܘܠܐ، ܗܘܝ ܐܣܝܪܐ ܥܡ ܐܘܕܠܐ ܘܟܠܗ ܣܘܙܓܪܐ ܥܠܗ، ܟܠܗ ܫܘܬܐܣܢ ܓܒ̈ܢ ܓܘܪ̈ܐ ܘܙܥܘܪ̈ܐ. ܐܢ ܡܨܝ ܠܗܘܢ ܓܒ̈ܢ ܡܛܝ ܥܠ ܕܐܗܐ ܚܘܝܕܐ ܓܘ ܚܕ document، ܓܘ ܚܕ ܩܢܘܢ، ܓܘ ܚܕ ܪܝܙܐ، ܘܗܝ ܥܕܢܬܐ ܡܨܝ ܩܐ ܓܢܝܗܝ ܦܪܫܝ ܚܕ ܡܕܒܪܢܘܬܐ ܟܠܢܝܬܐ، ܐܢܐ ܒܚܫܒܢ ܡܛܝܐ ܝܘܚ ܠܚܕ ܕܪܓܐ ܕܗܝ ܦܨܘܠܬܐ ܩܕܡܝܬܐ ܩܐ ܡܝܬܝܬܐ ܕܚܕ ܚܘܝܕܐ ܘܪܫܢܘܬܐ ܟܠܢܝܬܐ ܓܘ ܐܘܡܬܐ ܐܬܘܪܝܬܐ. ܟܡܐ ܕܐܗܐ Salvation Front ܐܚܢܢ ܠܐ ܝܘܚ ܥܒܝܕܗ، ܟܡܐ ܕܟܠ ܚܕ ܦܠܚܐ ܝܠܗ ܩܐ ܓܢܗ. ܙܐ ܐܢܐ ܠܐ ܝܘܢ ܕܪܩܘܒܠ، ܐܚܟܝ ܩܕ ܥܠܡܐ ܠܐ ܦܪܡܝ ܠܝ ܚܠܛܐ، ܐܢܐ ܠܐ ܝܘܢ ܗܡܙܘܡܐ ܕܪܩܘܒܠ ܕܓܒ̈ܐ. ܣܒܒ ܡܝܩܪܢ ܠܗܘܢ ܟܠܗ ܘܝܕܥܢ ܬܚܡܢܝܬܝܗܝ ܩܕ ܬܚܡܢܝܬܝܗܝ ܟܠܗ ܠܢܝܫܐ ܛܒܐ ܝܠܗ. ܐܝܢܐ، ܘܟܠ ܚܕ ܝܐܙܠ ܠܐܘܪܚܐ ܕܡܛܝܬܐ ܩܐ ܢܝܫܐ ܕܐܘܡܬܐ ܐܬܘܪܝܬܐ، ܒܐܘܪܚܐ ܕܗܘ ܒܚܙܝܐ ܝܠܗ، ܒܕܗܘ ܓܓܠܐ ܕܗܘ ܒܚܙܝܐ ܝܠܗ. ܐܢܢܩܝܬܐ ܝܠܗ ܩܕ ܟܠܢ ܣܙܓܪܚ ܠܚܕ ܓܓܠܐ، ܥܠ ܚܕ ܐܘܪܚܐ. ܗܝ ܥܕܢܬܐ ܕܡܨܝ ܠܢ ܣܙܓܪܚ ܠܚܕ ܐܘܪܚܐ، ܐܢܐ ܗܡܘܢܐ ܝܘܢ ܩܕ ܗܝ ܥܕܢܬܐ ܡܨܚ ܒܗܣܢܝܘܬܐ ܦܪܫܚ ܩܐ ܓܢܢ ܚܕ ܪܫܢܘܬܐ. ܐܝܢܐ ܐܢ ܟܡܐ ܕܦܝܫܐ ܝܘܚ ܒܘܪܒܙܐ ܗܕܟܐ، ܪܒܐ ܫܘܠܢ ܙܚܡܬ ܝܠܗ. ܗܝ ܥܕܢܬܐ، ܟܠ ܚܕ ܒܬ ܓܢܐ ܥܠ ܚܕ ܦܘܠܝܛܝܩܝ ܓܘ ܕܘܢܝܐ، ܟܠ ܚܕ ܒܬ ܚܫܒ ܗܘ ܒܘܫ ܕܘܙ ܝܠܗ ܡܢ ܕܗܘ ܐܚܪܢܐ، ܘܩܕܐ ܒܬ ܒܪܒܙܚ ܘܫܘܠܢܢ، ܒܕܘܙܘܬܐ ܚܝܢ ܐܘܡܬܢܝܐ ܪܒܐ ܥܣܩܐ ܒܬ ܗܘܝ. ܟܣܝ، ܐܚܢܢ ܢܝܚܐ ܢܝܚܐ ܓܪܓ ܚܕ break ܫܩܠܚ، ܩܕ ܐܙܠܚ ܓܘ commercial، ܚܕ 5 ܕܩܝܩ̈ܐ ܒܓܪܫܢܝ. ܐܝܢܐ ܡܢ ܩܕܡ ܐܙܠܚ ܓܘ break، ܐܢܐ ܒܥܝܢ ܬܢܢ 1970 ܟܟܘܝܟ، ܐܝܘܢ ܟܟܘܝܟ، ܚܕ bylaws ܟܬܒ ܠܗ، ܚܕ ܩܢܘܢܐ ܫܬܐܣܝܐ ܟܬܒ ܠܗ ܒܫܡܐ ܕGovernment in Exile. ܓܘ ܕܗܘ ܡܘܬܒܐ ܗܘܐ ܩܢܘܢ̈ܐ ܫܬܐܣܝ̈ܐ، ܩܕ ܡܨܚ ܒܥܕܢܐ ܐܘܪܚܐ ܐܙܠܚ. ܐܢ ܐܚܢܢ ܡܨܚ ܕܥܪܚ ܒܪܝܐ، ܐܝܬ constitution ܕܝܗܘܐ ܗܘ ܟܬܝܒܐ ܩܐ ܐܘܡܬܐ ܐܬܘܪܝܬܐ ܒܫܡܐ Government in Exile، ܐܝܢܐ ܒܬ ܡܫܟܚܚ ܚܕ ܪܫܢܘܬܐ، ܐܢ ܓܒܐ ܕܝܢ ܟܐ ܡܨܝ ܗܝܪܝ ܩܐ ܐܘܕܠܐ، ܐܬܝ ܒܘܬ ܕܝ studio ܕܝ، ܒܥܝܐ ܝܠܗ ܙܒܪܚ ܠܗ ܩܐ ܓܢܢ، ܡܚܣܘܢ ܗܕܘܣ ܐܝܬܘܬܐ ܕܝܢ، ܥܠ ܕܐܝ ܦܠܚܚ ܩܕ ܡܨܚ ܓܘ ܕܗܘ ܟܪܟܘܒܐ ܕܦܘܠܚܢܐ ܝܘܚ، ܐܩܠܢ ܒܕܪ ܠܐ ܡܬܚ ܠܗ. ܐܙܚ ܠܕܐܢܝ ܟܡܪ̈ܫܐ ܟܣܝ ܒܬ ܐܬܚ ܡܢܕܪܫ ܒܬ ܗܡܙܡܚ ܩܐ ܕܗܘ ܣܗܡܐ ܐܚܪܢܐ. ܒܣܝܡܐ ܪܒܐ. ܓܫܩܢ̈ܐ ܡܘܚܒ̈ܐ، ܥܠ ܕܐܢܝ ܟܡܪ̈ܫܐ ܚܙܝܡܘܢ، ܒܬ ܐܬܚ ܒܬ ܗܡܙܡܚ ܥܡܘܟܘܢ ܩܐ ܟܡܐ ܕܩܝܩ̈ܐ ܐܚܪ̈ܢܐ. ܪܒܝ، ܐܚܢܢ ܓܪܓ ܟܣܝ ܓܪܓ ܐܢܝ ܟܡܪ̈ܫܐ ܡܬܚ ܠܗܘܢ، ܣܒܒ ܡܨܪܦܐ ܕܚܘܪܙܐ ܕܝܢ ܒܗܝܪܬܐ ܕܐܢܝ ܟܡܪ̈ܫܐ ܝܠܗ ܩܕ ܩܬܢ ܒܝܗܒܐ ܝܢܐ، ܐܝܟ ܡܨܚ ܚܘܪܙܐ ܡܝܬܚ ܠܗ ܩܕܡܝܐ. ܐܕܝܐ ܓܘ ܫܒܬܐ ܬܠܬܐ ܝܘܡܢ̈ܐ ܚܘܪܙܐ ܐܝܬܠܢ ܬܠܬܒܫܒܐ ܥܪܘܒܬܐ ܡܢ ܫܒܬܐ، plus ܝܘܡܢ̈ܐ ܐܚܪ̈ܢܐ ܙܐ، ܚܘܪܙܐ ܐܚܪܢܐ ܙܐ ܩܬܢ ܡܬܘܝܐ ܝܢܐ، ܟܠ ܦܪܣܝܐ ܝܢܐ ܩܬܢ ܚܘܪܙܐ ܡܬܘܝܐ ܝܢܐ، ܐܬܘܪܐ ܕܝܢ ܒܚܙܝܐ ܝܢܐ ܩܡܘ ܨܦܝܘܬܐ ܝܠܗ، ܥܠ satellite ܝܘܚ، ܓܘ satellite ܟܠ ܐܢܫ̈ܐ ܒܚܙܝܐ ܝܢܐ، ܗܪ ܐܢ satellite ܩܕ ܐܚܢܢ ܬܡܐ ܐܝܬܢ. ܒܚܝܠܐ ܕܐܠܗܐ ܐܕܝܐ ܓܘ ܕܐܗܐ website ܩܕ ܐܢܐ ܬܢܘܝܢ، ܐܬܘܪ̈ܝܐ ܟܐ ܡܨܝ ܓܘ ܟܠ ܬܒܝܠ ܚܙܝ ܠܗ. www.assyriatodaynetwork.com. ܐܪܚܢ ܓܘ ܬܡܐ ܟܬܒܬܐ ܝܠܗ watch live. ܚܙܝܡܘܢ ܡܚܝܬܘܢ، ܚܘܪܙܐ ܩܕ ܐܕܝܐ ܒܚܙܝܐ ܝܬܘܢ، website ܕܝܝ ܥܒܪܝܬܘܢ، ܐܗܐ ܡܢܕܝ ܒܚܙܝܬܘܢ ܠܗ، ܚܘܪܙܐ ܒܓܫܩܝܬܘܢ ܠܗ ܡܢ ܓܘ satellite. ܟܣܝ ܗܡܙܘܡܐ ܝܘܚ ܒܘܬ ܓܒܐ ܐܬܘܪܝܐ ܕܝܢ، ܐܢ ܡܨܝܢܝ ܥܠ ܕܗܝ government in exile. ܣܙܓܪ̈ܐ ܡܘܚܕܕܐ، ܟܐ ܡܨܝܢܝ ܒܘܫ ܩܘܪܒܐ ܥܠ ܚܘܝܕܐ ܡܛܝܢܝ. ܐܝܢܐ ܡܢ ܩܕܡ ܒܘܫ ܙܘܕܐ ܗܡܙܡܚ ܥܠ politics، ܐܙܚ ܡܢ ܓܗܐ ܐܚܪܝܬܐ ܒܬܪ ܗܡܙܡܬܘܟܘܢ ܬܘܢܝܢܘܟܘܢ، ܐܙܚ ܡܢ ܕܗܘ ܝܘܡܐ ܕܐܚܪܝܐ ܩܕ ܓܘ ܕܐܗܐ ܚܘܪܙܐ ܝܬܘܢ، ܡܘܕܝ ܫܘܠܢ̈ܐ ܐܚܬܘܟܘܢ ܡܘܙܒܛ ܠܘܟܘܢ ܩܕ ܟܐ ܡܨܚ ܦܠܚܚ ܒܕܪ ܡܢ ܐܬܪܐ، ܣܙܓܪ̈ܐ ܡܢ ܐܘܡܬܐ ܐܬܘܪܝܬܐ، ܡܢ ܗܕܡ̈ܐ، ܩܕ ܗܘܝ ܗܝܪܢܐ، ܩܕ ܡܨܚ ܫܘܬܐܣ̈ܐ ܒܪܚܢ، ܫܘܬܐܣ̈ܐ ܓܪܘܣܚ ܠܢ. ܒܬܪ ܕܐܗܐ ܬܚܡܢܬܘܟܘܢ ܒܘܬ ܕܐܗܐ government in exile، ܒܥܝܢ ܡܢܘܟܘܢ ܛܠܒܢ ܩܕ ܐܙܚ ܒܪܝܐ، ܟܡܐ ܩܕܡ ܕܝ ܡܢܘܟܘܢ ܗܡܙܡ ܠܝ، ܡܘܕܝ ܡܢܬܝܬ̈ܐ ܗܘܝܬܘܢ، ܡܘܕܝ ܫܘܚܠܦ̈ܐ ܡܘܝܬܘܢ، ܡܘܕܝ ܡܢܕܝܢ̈ܐ ܒܢܝܐ ܝܬܘܢ، ܡܘܕܝ ܐܘܦܪܬܐ ܚܕܬܐ ܙܒܝܢܐ ܝܬܘܢ، ܡܘܕܝ ܡܕܪܫܐ ܚܕܬܐ ܒܥܝܬܘܢ ܡܬܝܬܘܢ، ܚܕܟܡܐ ܒܘܬ ܕܐܗܐ ܗܡܙܡܚ. ܡܝܩܪܐ ܓܘܪܓ، ܚܙܝ ܚܕ ܡܢܕܝ ܐܝܬܢ ܐܢܢܩܝܐ ܝܠܗ. ܟܕ ܦܠܝܛܐ ܝܘܚ ܒܚܝܐ ܓܘ ܐܡܪܝܟܐ ܘܐܘܣܬܪܠܝܐ، ܟܢܕܐ، ܝܘܪܘܦ، ܐܝܟܐ ܕܝܘܚ ܓܡܝܥܐ، ܒܚܫܒܐ ܝܘܢ، ܗܡܘܢܐ ܝܘܢ ܩܕ ܐܚܢܝ ܓܪܓ ܠܐ ܫܠܚ ܡܢ ܦܘܠܚܢܐ ܘܒܢܝܢܐ ܕܡܢܕܝܢ̈ܐ ܡܪܐ ܝܘܬܪܢܐ ܩܐ ܥܡܐ ܐܬܘܪܝܐ. ܚܙܝ ܐܢܢܩܝܬܐ ܝܠܗ ܩܕ ܐܚܢܢ ܫܪܚ ܬܚܡܘܢܐ ܕܐܟܝ ܒܢܚ ܠܗ ܓܢܢ ܓܘ ܐܬܪ̈ܘܬܐ ܕܡܥܪܒܐ، ܩܕ ܗܘܝ ܠܢ ܗܝ ܒܨܘܪܬܐ ܚܕܬܐ ܨܦܝܝ، ܚܕ ܐܝܟܢܝܘܬܐ ܐܝܩܘܢܘܡܝܬܐ ܚܝܠܢܬܐ، ܡܨܚ ܝܠܢ ܒܢܬܢ ܡܡܛܝܚ ܠܗܘܢ ܕܥܒܪܝ ܓܘ Congress، ܕܥܒܪܝ ܓܘ Parliament، ܕܥܒܪܝ ܓܘ، ܕܗܘܝ lawyers، ܕܗܘܝ ܐܪܕܟܠܐ، ܕܗܘܝ ܡܘܢܬܝܐ ܓܘ ܚܝ̈ܐ، ܕܗܘܝ sportsmen، ܐܙܠܝ ܓܘ ܟܠܗ ܓܓܠܐ ܕܡܢܬܝܬܐ ܕܐܝܬܢ ܓܘ ܥܠܡܐ. ܗܝ ܥܕܢܐ ܕܡܨܝ ܠܢ ܡܡܛܝܚ ܠܗܘܢ ܝܠܢ ܒܢܬܢ ܠܕܐܢܝ ܕܪ̈ܓܐ، ܗܝ ܥܕܢܬܐ automatically ܫܡܐ ܕܐܘܡܬܢ ܐܬܘܪܝܬܐ ܦܠܛܐ ܝܠܗ، ܦܝܫܐ ܝܠܗ ܝܕܝܥܐ. ܐܝܢܐ ܗܝ ܥܕܢܐ ܕܚܕܐ ܐܘܡܬܐ ܣܦܪܝܘܬܐ ܗܘܝܐ ܡܝܬܐ، ܐܬܠܝܛܝܘܬܐ ܓܘܗ ܗܘܝܐ ignored ܥܒܝܕܬܐ، ܝܢ ܠܐ ܡܝܘܩܪܬܐ، ܗܝ ܥܕܢܬܐ ܕܠܫܢܗ ܬܠܩܐ ܠܗ، ܗܝ ܥܕܢܬܐ ܕܐܝܩܘܢܘܡܝܐ ܕܝܗ ܗܘܝܐ ܙܒܘܢ، ܗܝ ܥܕܢܬܐ ܕܠܐ ܗܘܝ ܠܗ ܡܕܪܫܝܬܐ، ܠܐ ܗܘܝ ܠܗ ܐܘܢ̈ܐ، ܠܐ ܗܘܝ ܠܗ ܒܝܬ ܣܒ̈ܐ، ܠܐ ܗܘܝ ܠܗ ܗܘܣܦܝܛܠ̈ܐ، ܠܐ ܗܘܝ ܠܗ medical centers ܕܓܢܗ، ܠܐ ܗܘܝ ܠܗ colleges ܕܓܢܗ، ܠܐ ܗܘܝ ܠܗ، ܐܘܦ ܙܐ ܡܨܢ ܐܡܪܢ، ܐܘܦ ܙܐ ܒܢܟ̈ܐ ܕܡܨܝ ܗܝܪܝ ܩܐ ܓܢܗ. ܠܐ ܡܨܝܐ، ܠܐ ܡܨܝܐ، ܝܥܢܝ ܗܘ ܡܢܕܝ ܕܐܡܝܪܘܟܘܢ ܩܕܡ ܥܕܢܐ، ܐܡܝܪܘܟܘܢ ܩܕ government in exile. Government in exile ܓܪܓ ܗܘܝ ܠܗ ܫܬܐܣܝܬ̈ܐ ܕܡܩܝܡܝ ܠܗ، ܫܬܐܣܝܬ̈ܐ ܐܝܩܘܢܘܡܝܝ̈ܐ، ܫܬܐܣܝܬ̈ܐ ܦܘܠܝܛܝܩܝ̈ܐ، ܫܬܐܣܝܬ̈ܐ ܓܐܘܓܪܦܝܝ̈ܐ، ܫܬܐܣܝܬ̈ܐ ܕܦܪܨܘܦܐ ܡܪܐ ܡܨܝܬܐ ܘܝܕܥܬܐ ܘܢܣܝܢܐ ܕܚܝ̈ܐ ܘܦܘܠܝܛܝܩܝ ܘܝܘܠܦܢܐ ܐܟܕܝܡܝܐ. ܟܠ ܐܢܝ ܒܬ ܦܠܚܝ ܥܡ ܐܘܕܠܐ، ܥܡ ܚܕܕܐ ܒܬ ܦܠܚܝ ܩܕ ܡܨܝ ܗܘ ܡܢܕܝ ܕܦܘܩܕ ܠܘܟܘܢ ܝܢ ܐܢ ܬܚܡܢܝܬ̈ܐ ܕܚܕܟܡܐ ܡܝܩܪ̈ܐ ܡܬܘܝܐ ܝܢܐ ܡܝܬܝ ܠܗܘܢ ܠܐܝܬܘܬܐ. ܣܒܒ ܡܘܕܝ ܦܝܕܐ ܝܠܗ ܐܢ ܐܬܝ ܡܬܬ ܩܢܘܢ̈ܐ ܘܡܬܬ ܚܘܫ ܩܪܚ ܠܗ government in exile، ܐܢ ܠܝܬ ܠܘܟ ܐܢܝ ܦܪ̈ܨܘܦܐ ܡܗܕܝܢ̈ܐ ܩܪܝܐ ܘܝܠܝܦܐ ܓܘ ܐܩܘܢܘܡܝܐ، ܓܘ ܦܘܠܝܛܝܩܝ، ܓܘ ܟܠܗ ܚܩܠܐ ܕܡܪܕܘܬܐ ܕܕܘܢܝܐ. ܐܢ ܐܚܢܝ ܠܝܬ ܠܢ ܗܕܟܐ ܦܪ̈ܨܘܦܐ، ܟܠ ܡܢܕܝ ܒܬ ܬܠܚ، ܠܐ ܐܙܠ ܠܩܕܡܐ. ܒܘܬ ܕܐܗܐ، ܓܘ ܐܡܪܝܟܐ، ܓܘ ܝܘܪܘܦ، ܓܘ ܟܢܕܐ، ܓܘ ܐܘܣܬܪܠܝܐ، ܓܒܢ، ܫܘܬܐܣܢ، ܥܕܬܬܢ ܓܪܓ ܫܪܝ ܦܠܚܐ ܩܕ ܕܐܟܝ ܡܨܚ ܡܬܚ ܫܬܐܣܝܬ̈ܐ ܨܦܝܝ، ܫܬܐܣܝܬ̈ܐ ܐܩܘܢܘܡܝ̈ܐ ܨܦܝܝ، ܡܕܪܫܝܬ̈ܐ ܡܬܚ ܠܢ، centers، youth centers ܗܘܝ ܠܢ، women centers ܗܘܝ ܠܢ، colleges ܗܘܝ ܠܢ، ܗܘܣܦܝܛܠ̈ܐ، ܒܝܬ ܟܪ̈ܝܗܐ، ܒܝܬܐ ܕܣܒ̈ܐ. ܐܚܢܢ ܩܐ ܛܘܦܣܐ ܐܕܝܐ ܡܝܢܘܟ ܚܕ ܛܘܦܣܐ ܪܒܐ ܙܥܘܪܐ، ܩܡܘ ܐܙܠܚ ܪܚܩܐ. ܐܕܝܘܡ ܝܘܡܐ ܐܢܫ̈ܢ ܐܬܘܪ̈ܝܐ ܥܒܪܐ ܝܢܐ ܒܫܢ̈ܐ ܓܘ ܐܬܪ̈ܘܬܐ ܕܡܥܪܒܐ. ܥܒܪܐ ܝܢܐ ܒܫܢ̈ܐ، ܒܣܝܒܐ ܝܢܐ، ܒܢܘܢ̈ܐ ܒܢܬ̈ܐ ܠܐ ܝܢܐ ܡܨܝܐ ܬܓܒܪܝ ܠܗܘܢ، ܣܒܒ ܒܥܝܐ ܠܗܘܢ 24 ܣܥܬ̈ܐ monitoring ܝܢ ܡܣܡܬܐ ܕܒܠܐ. ܗܝ ܥܕܢܬܐ ܐܡܪܐ ܝܢܐ ܒܡܬܚ ܠܗܘܢ ܓܘ ܚܕ nursing home. ܐܢ ܐܬܝ ܡܨܝܬ̈ܐ ܐܩܘܢܘܡܝ̈ܐ ܠܝܬ ܠܘܟ، ܕܐܟܝ ܡܨܬ ܡܬܬ ܠܗ ܓܘ nursing home؟ ܐܝܐ ܚܕ. ܐܝ ܕܬܪܝ، ܠܐ ܝܗܘܐ ܒܘܫ ܨܦܝܝ ܐܢ ܗܘܝ ܗܘܐ ܠܢ nursing home ܕܓܢܢ، ܒܬ̈ܐ ܕܣܒ̈ܐ ܕܓܢܢ، ܦܠܚ̈ܐ ܐܬܘܪ̈ܝܐ ܕܓܢܢ، ܡܐܟܘܠܬܐ ܕܓܢܢ، ܬܓܒܪܬܐ ܕܓܢܢ، ܡܢ ܓܒܐ ܕܚܕ ܡܬܘܝܐ ܓܘ ܚܕ environment ܕܠܐ ܡܨܝܐ ܝܠܗ ܠܫܢܐ ܝܕܥ، ܐܟܠܬܗ ܦܪܝܫܬܐ ܝܠܗ، ܬܓܒܪܬܗ ܦܪܝܫܬܐ ܝܠܗ، ܗܝܟ ܚܕ ܠܝܬܢ ܕܗܡܙܡ ܥܡܗ ܒܕܗܘ ܠܫܢܐ ܕܦܪܡܝ ܠܗ. ܒܘܬ ܕܐܗܐ ܐܢܝ ܐܢܫ̈ܐ ܡܢ ܓܒܐ ܕܚܝܝ 5 ܫܢ̈ܐ ܚܝܝ ܗܘܝܐ ܝܢܐ ܟܪܝܐ، ܡܢ ܣܒܒ ܡܣܟܢ̈ܐ ܓܘ ܚܕ ܐܝܟܢܝܘܬܐ ܒܘܫ ܥܣܩܐ ܒܥܒܪܐ ܝܢܐ. ܘܝܠܢ ܒܢܬܢ ܦܠܚܢ̈ܐ ܝܢܐ، ܝܕܥܬ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܝܠ̈ܐ ܒܢܬ̈ܐ ܟܠܗ ܐܙܠܝ ܦܠܚܝ ܡܢ ܣܥܬ 7 ܩܕܡܬܐ ܗܠ ܣܥܬ 8 ܒܠܝܠܐ، ܒܚܙܝܐ traffic ܝܠܗ ܘܙܚܡܬܘܬܐ ܒܓܪܫܐ ܝܢܐ. ܐܢܐ ܟܠܗ ܐܢܝ ܐܡܪܢ، ܠܐ ܝܠܗ ܩܕ ܐܡܪܢ ܝܢܐ impossible، ܠܐ ܡܨܝ ܕܗܘܝ. ܐܢܝ ܟܠܗ ܡܨܝ ܗܘܝ. ܐܝܡܢ؟ ܗܝ ܥܕܢܐ ܕܐܝܬܢ ܬܪܝ ܡܢܕܝܢ̈ܐ ܐܢܢܩܝ̈ܐ. ܚܕ ܝܠܗ، ܗܝ ܥܕܢܐ ܕܥܠܡܐ، ܗܕܡ̈ܐ، ܐܝܬ ܠܗܘܢ ܗܝܡܢܘܬܐ ܒܕܗܝ ܡܕܒܪܢܘܬܐ ܕܐܝܬ ܠܗܘܢ. ܐܗܐ ܚܕ. ܘܕܬܪܝ، ܗܝ ܥܕܢܐ ܕܗܝ ܡܕܒܪܢܘܬܐ ܡܬܝܐ ܠܗ مصلحة ܕܒܢܘܢ̈ܗ ܘܒܢܬ̈ܗ ܡܢ ܩܕܡ مصلحة ܕܓܢܗ. ܣܒܒ ܐܢ ܐܢܬ ܡܬܬ ܠܗ مصلحة ܕܓܢܘܟ ܡܢ ܩܕܡ مصلحة ܕܡܠܬܘܟ، ܗܝ ܥܕܢܬܐ ܠܐ ܗܘܬ ܡܗܘܡܢܐ ܩܐ ܕܗܘ ܫܘܬܐܣܐ ܕܝܘܬ ܦܠܚܐ ܓܘܗ. ܐܢ ܥܕܬܢܝܐ ܝܠܗ، ܐܢ ܓܒܐ ܝܠܗ، ܐܢ ܫܘܬܐܣܐ ܝܠܗ. ܩܐ ܕܐܗܐ ܐܚܢܢ ܡܘܚ ܣܢܝܩ̈ܐ، ܩܕ ܚܬܡܢ ܠܗ ܐܗܐ ܒܘܩܪܘܟܘܢ. ܐܚܢܢ ܣܢܝܩ̈ܐ ܝܘܚ ܓܘ ܡܥܪܒܐ ܗܘܝ ܠܢ ܡܕܪ̈ܫܝܬܐ، ܝܠܢ ܒܢܬܢ ܙܥܘܪ̈ܐ ܡܬܚ ܠܗܘܢ ܡܢ kindergarten، ܡܢ child care center، ܓܘ kindergarten، ܓܘ primary school، ܓܘ high school، ܓܪܘܣܝ 12 ܫܢ̈ܐ ܕܚܝܘܬܝܗܝ، ܓܪܘܣܝ ܓܘ ܚܕ ܐܝܟܢܝܘܬܐ ܕܝܠܗ ܐܬܘܪܝܬܐ، ܝܥܢܝ ܝܘܠܦܢܐ ܡܫܝܚܝܐ، ܝܘܠܦܢܐ ܐܘܡܬܢܝܐ، ܛܟܣܐ ܡܪܕܘܬܐ ܐܬܘܪܝܬܐ، ܣܦܪܝܘܬܐ ܐܬܘܪܝܬܐ، ܠܫܢܐ ܐܬܘܪܝܐ، ܥܡ ܕܪ̈ܣܬܐ ܕܚܘܟܡܐ ܕܡܩܪܝ ܠܗܘܢ. ܐܝܟ ܕܠܐܟܐ ܐܝܬܠܢ ܓܘ ܐܘܣܬܪܠܝܐ، ܛܘܦܣܐ ܐܝܬܠܢ child care، ܐܝܬܠܢ kindergarten، ܐܝܬܠܢ primary school، ܐܝܬܠܢ college، ܕܐܝܬܢ ܓܘܗ ܙܘܕܐ ܡܢ 2000 ܐܣܟܘܠܝ̈ܐ ܒܩܪܝܐ ܝܢܐ ܓܘܝܗܝ. ܘܗܕܝܐ ܡܢܕܪܫ ܒܒܢܝܐ ܝܘܚ ܬܪܝ ܡܕܪ̈ܫܝܬܐ ܐܚܪ̈ܢܐ ܒܚܝܠܐ ܕܐܠܗܐ، ܚܕ ܠܐܟܐ ܓܘ ܣܝܕܢܝ ܘܚܕ ܓܘ ܡܠܒܘܪܢ، ܡܢܬܐ ܕܐܠܗܐ. ܝܥܢܝ ܟܡܐ ܕܒܢܚ ܡܕܪ̈ܫܝܬܐ، ܟܡܐ ܕܝܠܢ ܒܢܬܢ ܓܪܘܘܣܐ ܝܢܐ ܓܘ ܕܐܗܐ ܚܘܒܐ ܐܘܡܬܢܝܐ، ܥܕܬܢܝܐ، ܐܬܘܪܝܐ، ܠܫܢܐ، ܒܝܕܥܝܐ ܝܢܐ ܠܫܢܐ، ܒܝܕܥܝܐ ܝܢܐ ܡܪܕܘܬܐ، ܒܠܕ ܝܢܐ ܒܬܫܥܝܬܐ ܕܐܘܡܬܝܗܝ. ܐܢܝ ܟܠܗ ܡܩܘܡܐ ܝܘܬ ܚܕ generation، ܚܕ ܬܘܠܕܬܐ ܡܩܘܡܐ ܝܘܬ ܩܕ ܡܗܕܘܪܐ ܝܘܬ، ܩܕ ܗܝ ܥܕܢܬܐ ܕܐܢܝ ܐܙܠܝ ܠuniversities ܘܦܠܛܝ ܐܢܫ̈ܐ ܝܕܝܥ̈ܐ ܘܡܨܝܢ̈ܐ ܓܘܝܗܝ. ܐܕܝܘܡ ܓܘ ܣܝܕܢܝ ܪܒܐ ܡܢ ܝܠܕ̈ܐ ܕܦܠܛ ܠܗܘܢ ܡܢ ܡܕܪ̈ܫܝܬܐ ܕܝܢ ܝܢܐ ܕܟܬܘܪ̈ܐ، ܒܩܪܝܐ ܝܢܐ، ܐܪܕܟܠܐ ܝܢܐ، ܝܢܐ lawyers، ܚܕܟܡܐ ܡܢܝܗܝ political science ܒܩܪܝܐ ܝܢܐ، ܚܕܟܡܐ ܡܢܝܗܝ scientist ܒܬ ܗܘܝ، ܚܕܟܡܐ ܡܢܝܗܝ surgeon ܒܬ ܗܘܝ. ܐܢܝ ܟܠܗ ܥܕܢܬܐ ܕܓܪ ܦܠܛܐ ܝܢܐ ܘܡܢܬܘܝܐ ܓܘ ܚܝ̈ܐ، ܡܝܩܪܐ ܓܘܪܓ، ܫܡܐ ܕܐܘܡܬܢ ܒܣܩܐ ܝܠܗ. ܐܚܢܢ ܡܘ ܐܝܬܠܢ ܐܚܪܢܐ ܕܡܨܚ ܒܝܗ ܫܡܐ ܕܐܗܐ ܐܘܡܬܐ ܦܠܛܚ ܠܗ؟ ܡܘܕܝ ܐܝܬܠܢ؟ ܝܥܢܝ ܒܘܩܪܐ ܐܗܐ ܝܠܗ. ܠܫܢܢ ܓܫܩ ܐܘܡܬܐ ܐܬܘܪܝܬܐ. ܟܡܐ ܡܢ ܐܬܘܪ̈ܝܐ ܝܕܥܝ ܩܪܝ ܘܟܬܒܝ ܠܫܢܐ ܐܬܘܪܝܐ؟ 10 ܓܘ 100. ܟܐ ܒܨܡܢܚ، ܩܐ ܛܘܦܣܐ، ܟܐ ܒܨܡܢܚ 500 ܟܬܒ̈ܐ ܒܠܫܢܐ ܐܬܘܪܝܐ، ܐܝ ܙܒܢܚ ܡܢܝܗܝ 100 ܕܢ̈ܐ، 400 ܦܝܫܝ. ܐܝ ܦܝܫܝ ܓܘ ܥܘܡܪܐ، ܗܝܟ ܚܕ ܠܐ ܙܒܢ ܠܗܘܢ. ܣܒܒ ܐܬܝ ܐܡܪܝ ܒܥܝܚ ܒܐܢܓܠܝܣ، ܒܥܝܚ ܒܥܪܒܝ، ܒܥܝܚ ܒܦܪܣܬ. ܐܘ ܕܝܕܥ ܦܪܣܬ، ܐܘ ܕܝܕܥ ܥܪܒܝ، ܐܘ ܕܝܕܥ ܐܢܓܠܝܣ. ܐܗܐ ܠܫܢܐ ܡܝܬܐ ܝܠܗ، ܐܢ ܠܐ ܡܚܝܚ ܠܗ، ܚܕܐ ܐܘܡܬܐ ܕܠܫܢܗ ܠܐ ܡܨܝܐ ܚܡܝܐ ܠܗ، ܕܐܟܝ ܡܨܝܐ ܛܠܒܐ ܗܩܘܝܬ̈ܐ ܓܘܪ̈ܐ، ܐܢ ܗܘ ܡܢܕܝ ܐܨܠܝܐ ܩܐ ܓܢܗ ܠܐ ܝܠܗ ܒܢܛܪܗ؟ ܗܘ ܚܘܒܐ ܕܒܘܫ ܓܪܓ ܡܚܙܝܐ ܠܗ ܝܠܗ ܩܐ ܠܫܢܗ، ܐܢ ܗܘ ܚܘܒܐ ܩܐ ܠܫܢܗ ܠܝܬ ܠܗ، ܕܐܟܝ ܡܨܝܐ ܛܠܒܐ ܗܩܘܝܬ̈ܐ؟ ܐܕܝܘܡ ܪܒܐ ܟܐ ܦܠܛܝ ܡܚܠܝܬܐ، ܝܥܢܝ ܥܡ ܐܝܩܪܝ ܠܐ ܒܥܝܢ، ܠܐ ܝܘܢ ܒܩܝܬܐ ܠܐܝܩܪܐ ܕܐܘܦ ܚܕ. ܐܝܢܐ ܪܒܐ ܟܐ ܦܠܛܝ، ܗܡܙܡܝ ܠYouTube، ܠFacebook، ܒܘܬ ܐܬܘܪ ܘܒܘܬ ܐܘܡܬܐ. ܐܝܢܐ ܥܕܢܐ ܕܒܩܘܪܝܬ ܠܫܢܐ ܐܬܘܪܝܐ ܝܕܥܬ؟ ܠܐ ܝܕܥܬ. ܠܐ ܝܕܥܬ ܠܫܢܐ ܐܬܘܪܝܐ. ܗܝ ܦܨܘܠܬܐ ܩܕܡܝܬܐ ܩܐ ܐܘܡܬܢܝܘܬܐ ܝܠܗ ܩܕ ܩܪܬ ܟܬܒܬ ܠܫܢܐ ܐܬܘܪܝܐ. ܗܝ ܦܨܘܠܬܐ ܩܕܡܝܬܐ. ܥܕܢܬܐ ܕܐܝܢ ܝܕܥ ܠܘܟ، ܥܕܢܬܐ ܡܨܝܬ ܩܪܬ ܠܗ ܬܫܥܝܬܘܟ ܘܝܪܬܘܬܘܟ ܒܠܫܢܐ ܕܓܢܘܟ، ܠܐ ܒܩܠܡܐ ܕܢܘܟܪܝܐ، ܒܩܠܡܐ ܕܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ، ܐܢܝ ܕܝܢܐ ܟܬܝܒܐ ܟܬܒ̈ܐ ܕܬܫܥܝܬܐ ܡܢ ܐܝܪܢ ܘܓܘ ܥܝܪܩ ܘܕܘܟܢ̈ܐ ܐܚܪ̈ܢܐ. ܚܪܬܐ ܗܘ ܡܢܕܝ ܬܪܝ، ܐܢ ܚܕܐ ܐܘܡܬܐ ܠܝܬ ܠܗ ܡܕܪܫܝܬܐ، ܠܝܬ ܠܗ colleges، ܝܠܘ ܒܢܬܘ ܫܕܘܪܝ ܠܗ ܠcolleges ܐܚܪ̈ܢܐ، ܒܩܪܝܐ ܝܢܐ ܓܪܘܘܣܐ، ܒܕܘܙ ܦܠܛ ܡܢܬܘܝܐ ܝܢܐ ܓܘ ܚܝ̈ܐ، ܐܝܢܐ ܗܝܟ ܪܝܚܐ ܕܝܣܘܪܐ ܒܐܘܡܬܐ ܠܝܬ ܠܗܘܢ. ܒܪܫܚܐ ܝܢܐ، ܒܬܠܩܐ ܝܢܐ، ܒܓܘܪܐ ܝܢܐ ܢܘܟܪܝܐ، ܒܪܫܚܐ ܝܢܐ. ܐܕܝܘܡ ܓܫܩ ܓܘ ܐܡܪܝܟܐ ܐܝܬܠܢ، ܐܚܢܢ ܐܝܬܠܢ ܡܪ̈ܥܝܬܐ ܓܘ ܐܡܪܝܟܐ، ܕܝܗܘܐ ܫܘܬܐܣܐ ܒܫܢܬܐ ܕ1942، 43. ܐܕܝܘܡ ܬܠܝܩ، ܐܕܝܘܡ ܕܒܝܪܐ ܝܘܚ ܐܢ ܡܪ̈ܥܝܬܐ. ܩܡܘ؟ ܣܒܒ ܝܠ̈ܐ ܒܢܬ̈ܐ ܕܝܗܘܐ ܓܪܘܣܐ ܓܘ ܕܗܝ ܡܪܥܝܬܐ، ܟܠܗ ܚܫ ܠܗܘܢ، ܓܒܝܪ ܠܗܘܢ، ܚܫ ܠܗܘܢ. ܗܘܝ ܒܣܝܡܐ ܐܢܝ ܐܬܝܢ̈ܐ ܚܕܬ̈ܐ. ܐܕܝܘܡ ܥܘܡܪ̈ܢܢ، ܒܠܟܐ ܚܕܟܡܐ ܙܐ ܟܪܒܝ ܡܢܝ. ܐܕܝܘܡ ܥܘܡܪ̈ܢܢ ܦܝܫܐ ܝܢܐ ܡܠܝܐ ܒܕܐܢܝ ܕܐܬܐ ܠܗܘܢ ܡܢ ܐܝܪܢ ܘܡܢ ܥܝܪܩ ܘܡܢ ܠܒܢܢ ܘܡܢ ܣܘܪܝܐ. ܐܝܢܐ immigration ܚܕ ܝܘܡܐ ܒܬ ܟܠܐ، ܡܝܩܪܐ ܓܘܪܓ، ܠܐ ܚܕ ܝܘܡܐ ܒܬ ܟܠܐ، ܒܬ ܦܪܩ. ܐܢܝ ܕܦܝܫܝ ܬܡܐ ܘܐܢܝ ܕܝܢܐ ܦܝܫܐ ܠܐܟܐ. ܝܐ ܪܒ، ܝܐ ܪܒ، ܡܢܝ ܒܬ ܡܠܝ ܠܗܘܢ ܣܢܕܠܝܐ ܚܘܫ ܬܢܚ ܠܗ، ܗܐ؟ ܡܢܝ ܒܬ ܡܠܝ ܠܗܘܢ pews ܓܘ ܥܘܡܪ̈ܢܐ ܐܚܪ̈ܢܐ؟ ܐܢ ܐܚܢܢ ܝܠܢ ܒܢܬܢ ܬܠܘܩܐ ܝܘܚ. ܥܕܬܐ ܓܪܓ ܗܘܝܐ ܗܫܝܪ ܠܓܢܗ. ܥܕܬܐ ܓܪܓ ܗܘܝܐ ܗܫܝܪ. ܘܗܪ ܗܕܟ ܙܐ، ܡܢ ܕܗܘ ܓܒܐ ܐܚܪܢܐ، ܓܒܢ ܐܘܡܬܢܝܐ، ܕܐܟܝ ܡܨܝ ܡܝܬܝ ܥܒܘܕ̈ܐ ܗܕܡ̈ܐ ܓܘ ܓܒܐ ܐܘܡܬܢܝܐ، ܐܢ ܐܘܡܬܐ ܐܬܘܪܝܬܐ ܝܠܘ ܒܢܬܘ أصلا ܗܪ ܠܐ ܝܢܐ ܒܝܕܥܝܐ ܒܘܬ ܐܘܡܬܐ ܗܝܟ ܡܢܕܝ. ܠܐ ܚܘܒܐ ܕܐܘܡܬܐ ܟܐ ܫܪܐ ܥܕܢܬܐ ܕܡܢ ܙܥܘܪܘܬܐ ܡܠܦܬ ܠܗ، ܝܠܐ ܒܪܬܐ ܡܠܦܬ ܠܗ ܩܕ ܡܘܕܝ ܝܠܗ ܐܘܡܬܐ. ܐܚܢܝ ܪܒܐ ܟܬܪܐ ܐܝܬܠܢ، ܡܝܩܪܐ ܓܘܪܓ. ܐܚܢܝ ܓܘ ܐܘܣܬܪܠܝܐ ܡܚܝܚ ܐܝܕܐ ܘܐܩܠܐ ܟܠܘܫܚ ܒܡܠܝܘܢ̈ܐ ܕܕܘܠܪ̈ܐ ܡܘܬܝ ܠܢ، ܒܡܠܝܘܢ̈ܐ. ܗܠ ܗܕܝܐ ܐܢܐ ܩܕ ܗܘܢ ܪܒܐ ܦܫܝܛܐ ܘܒܣܪܣܬܘܬܐ ܐܡܪܢܘܟ، ܗܠ ܐܕܝܘܡ ܝܘܡܐ ܡܢ ܫܢܬܐ ܕ1985 ܕܝܢ ܐܢܐ ܡܛܝܐ ܠܐܘܣܬܪܠܝܐ، ܗܠ ܕܐܗܐ دقيقة، ܥܕܬܐ ܚܪܓܬܐ ܝܠܗ ܗܝ ܒܨܘܪܬܐ 50 ܡܠܝܘܢ̈ܐ ܐܢ ܠܐ ܗܘܝ ܙܘܕܐ، ܡܠܝܘܢ̈ܐ ܕܘܠܪ̈ܐ ܕܝܠܗ ܚܪܓܬܐ ܥܠ ܒܢܝܢܐ ܕܡܕܪܫܝܬܐ، ܐܘܢ̈ܐ، ܒܝܬܐ ܕܣܒ̈ܐ، colleges، ܕܝܘܚ ܟܠܘܫܐ ܒܚܝܠܐ ܕܐܠܗܐ ܗܕܝܐ ܡܘܬܝ ܠܢ ܐܘܦ ܚܕ college، ܡܘܬܝ ܠܢ college، theological college، ܩܕ ܟܗܢ̈ܐ ܡܩܪܝܚ ܘܐܦܣܩܘܦ̈ܐ ܘܡܫܡܫܢ̈ܐ ܩܪܝ ܓܘܗ. ܝܥܢܝ ܟܠ ܡܢܕܝ ܕܩܢܝܬܐ ܕܐܬܝ ܠܢ ܡܬܚ ܠܗ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ. ܐܢ ܠܐ ܐܗܐ ܫܘܠܐ ܫܪܚ ܬܚܡܘܢܐ ܥܒܕܘ ܓܘ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܝܗܝ، ܡܢܕܪܫ ܒܬ ܕܥܪܢ ܐܡܪܢ، ܫܘܠܐ ܪܒܐ ܟܬܘܢܝ. ܟܣܝ ܚܒܪܘܟ ܪܒܐ ܫܦܝܪܐ ܣܘܕܢܐ ܝܠܗ. ܐܡܝܢ. ܐܝܢܐ ܚܕ ܒܘܩܪܐ ܒܩܪܢܘܟܘܢ، ܩܡܘܕܝ، ܗܪ ܒܚܫܒܐ ܡܐ ܡܓܘܟ ܬܢܢܐ. ܐܚܬܘܢ ܚܕ ܟܪܦܝܟܐ ܡܢ ܐܘܣܬܪܠܝܐ ܫܕܪܘܢ ܩܐ ܕܐܢܝ ܐܬܪ̈ܘܬܐ، ܟܠ ܚܕ ܟܪܦܝܟܐ ܓܘ ܟܠ ܐܬܪܐ ܫܕܪܘܢ، ܩܕ 100 ܥܦܪܐ ܕܐܘܣܬܪܠܝܐ ܗܘܐ ܠܘܩܝܬܐ. ܣܒܒ ܐܚܢܢ ܠܐܟܐ ܫܘܬܦܘܝܬ̈ܐ ܐܝܬܠܢ، ܡܪܐ ܕܙܘܙ̈ܐ، ܠܐ ܫܘܬܦ، ܦܪܨܘܦܐ ܦܐ ܐܢܫ̈ܐ. Stanislaus County ܡܐܟ ܬܘܪܠܟ ܝܠܗ ܙܘܕܐ ܡܢ 25,000 ܐܬܘܪܝܐ ܓܘܗ ܒܚܝܐ، ܡܕܪܫܬܐ ܠܝܬ ܠܗ. ܐܢܐ ܒܚܫܒܢ ܚܕ ܡܢ ܕܐܢܝ ܟܪܦܝܟܐ ܕܐܘܣܬܪܠܝܐ ܫܕܪܘܢ ܠܗܘܢ ܩܕ ܒ100 ܥܦܪܐ ܕܐܘܣܬܪܠܝܐ ܒܢܝܐ، ܝܢ ܡܢ ܥܦܪܐ ܕܓܢܗ ܐܬܪܐ ܕܝܢ. ܩܕ ܡܨܚ ܠܐܟܐ ܒܢܝܢ̈ܐ ܒܢܚ ܠܗܘܢ، ܚܕ ܡܪܐ ܕܒܢܝܐ ܕܗܘܝ ܠܗܘܢ. ܐܢܐ ܡܝܩܪܐ ܓܘܪܓ، ܚܕ ܡܢܕܝ ܐܡܪܝ ܓܘ ܐܡܪܝܟܐ ܠܐ ܝܠܗ ܒܥܝܐ. ܐܢ ܬܟܪܬ ܐܡܝܪܝ، ܥܕܢܐ ܕܐܝܬܢ ܚܘܒܐ ܘܐܝܬܢ ܕܒܚܬܐ، ܟܠ ܡܢܕܝ ܡܨܚ ܥܒܕܚ. ܓܘ ܐܡܪܝܟܐ، ܓܘ ܝܘܪܘܦ، ܓܘ ܐܬܪ̈ܘܬܐ، ܓܘ ܐܘܣܬܪܠܝܐ، ܐܝܟܐ ܕܐܢ ܓܫܩܬ ܗܘܐ، ܐܢ ܓܫܩܬ ܠ background ܕܝܗܝ، ܓܘ ܕܐܢܝ، ܐܘܦ ܐܘܣܬܪܠܝܐ، ܓܘ ܕܐܢܝ ܡܬܚܐ ܕ50، 60 ܫܢ̈ܐ ܕܥܒܪܘܢ، ܒܬ ܚܙܝܬ ܪܒܐ ܦܘܠܓܐ ܐܝܬ ܗܘܐ. ܚܙܝ ܓܘ ܫܝܟܓܘ ܒܐܬܝܬ ܗܘܐ، ܡܨܡܬ ܗܘܐ ܚܕ ܪܕܝܘ، ܦܬܚ ܗܘܐ ܚܕ program ܐܚܪܢܐ ܕܚܕ ܐܬܘܪܝܐ ܐܚܪܢܐ، ܚܪܬܐ ܗܘ ܐܚܪܢܐ، ܘܚܕ ܝܗܘܐ ܦܠܫܐ ܡܘ ܐܚܪܢܐ. ܠܐ ܩܒܠܬܘܢ ܠܝܬ ܠܗ. ܝܗܘܐ ܦܠܫܐ ܚܕ ܡܘ ܐܚܪܢܐ. ܐܗܐ ܡܘ ܥܒܕ ܠܗ؟ ܐܢܝ ܐܢܫ̈ܐ ܐܕܝܘܡ ܕܝܢܢ̈ܐ ܝܢܐ، ܕܝܢܢ̈ܐ ܝܢܐ، ܐܢܝ ܦܬܝܚܐ ܠܗܘܢ ܐܢܝ ܦܪܣܩܠܐ ܘܫܘܪܐ ܠܗܘܢ ܦܠܫܐ ܘܒܕܪܫܐ ܘܡܚܠܝܬܐ، ܐܡܪܐ ܗܡܙܡܢ̈ܐ ܡܟܘܦܐ ܚܕ ܩܐ ܕܗܘ ܐܚܪܢܐ. ܐܢܝ ܗܘܐ ܠܗܘܢ ܣܒܒ ܕܦܘܠܓܐ ܓܘ ܕܐܗܐ ܐܘܡܬܐ. ܐܢܝ ܗܘܐ ܠܗܘܢ ܣܒܒ ܩܕ ܐܕܝܘܡ ܥܕܬܐ ܠܐ ܡܨܝ ܠܗ ܗܝܟ ܡܢܕܝ ܥܒܕܐ ܓܘ ܫܝܟܓܘ ܘܓܘ ܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ. ܣܒܒ ܥܕܢܐ ܕܠܝܬܢ ܚܘܒܐ ܒܓܘ ܥܠܡܐ، ܦܘܠܓܐ ܐܝܬܢ ܓܘ ܥܠܡܐ، ܙܚܡܬ ܝܠܗ ܐܬܝ ܡܨܬ. ܡܐܝܟܐ ܐܬܐ ܚܘܒܐ؟ ܡܘ ܝܥܒܕ؟ ܡܝܩܪܐ ܓܘܪܓ، ܡܘ ܝܥܒܕ ܚܘܒܐ؟ ܚܘܒܐ ܟܐ ܡܥܒܕ ܠܘܟ ܩܕ ܠܐ ܣܢܬ ܩܐ ܐܚܘܢܘܟ. ܚܘܒܐ ܟܐ ܡܥܒܕ ܠܘܟ ܩܕ ܕܒܚܬ ܩܐ ܡܢܕܝ ܕܝܠܗ ܛܒܐ. ܚܘܒܐ ܟܐ ܡܥܒܕ ܠܘܟ ܩܕ ܦܚܠܬ ܚܕ ܗܘ ܐܚܪܢܐ. ܚܘܒܐ ܟܐ ܡܥܒܕ ܠܘܟ ܩܕ ܗܘܝ ܠܘܟ ܓܝܪܬ ܕܪ̈ܚܡܐ ܘܚܘܒܐ ܘܒܣܝܡܘܬܐ ܘܡܪܚܡܢܘܬܐ ܚܕ ܩܐ ܕܗܘ ܐܚܪܢܐ. ܥܕܢܐ ܕܐܢܝ ܐܣܛܘܟܣ̈ܐ ܟܠܗ ܒܬܠܚܝܬ ܓܘ ܚܕ ܐܘܡܬܐ، ܕܐܟܝ ܡܨܚ ܒܢܚ ܡܕܪܫܝܬܐ، ܕܐܟܝ ܡܨܚ ܒܢܚ ܐܘܢ̈ܐ؟ ܠܐ ܝܠܗ ܕܪܢܓ، ܚܙܝܡܘܢ، ܠܐ ܝܠܗ ܕܪܢܓ. ܐܚܟܝ ܒܥܝܐ ܠܗ ܨܚܨܝܬܐ، ܛܒܝܬܐ، ܘܕܒܚܬܐ، ܐܢ ܐܢܝ ܘܚܘܝܕܐ ܘܡܫܬܡܥܢܘܬܐ، ܐܢ ܐܢܝ ܟܠܗ ܗܘܝ، ܗܝܟ ܡܢܕܝ ܠܝܬܢ ܥܣܩܐ. ܗܝܟ ܡܢܕܝ ܠܝܬ ܥܣܩܐ. ܐܢܐ ܒܥܝܢ ܝܗܒܢ credit ܩܐ ܐܬܘܪ̈ܝܐ ܚܝܢ̈ܐ ܕܐܘܣܬܪܠܝܐ. ܩܡܘ ܒܥܝܢ ܝܗܒܢ credit؟ ܠܐ ܩܐ ܓܢܝ. ܐܢܐ ܝܘܢ ܣܒܒ، ܐܢܐ ܝܘܢ ܥܠܬܐ. ܐܝܢܐ ܐܢܝ ܝܢܐ ܓܪܡܐ ܕܚܨܐ ܕܡܢܬܝܬܐ ܓܘ ܐܘܡܬܐ ܐܬܘܪܝܬܐ ܓܘ ܐܘܣܬܪܠܝܐ. ܐܢ ܐܢܝ ܠܐ ܗܘܝ ܗܘܘ، ܥܕܬܐ ܠܐ ܡܨܝܐ ܗܘܐ ܐܢܝ ܡܢܕܝܢ̈ܐ ܟܠܗ ܥܒܕܐ ܠܗܘܢ. ܐܚܢܢ ܗܕܡܝܘܬܐ ܕܝܢ ܩܕ ܝܕܥܬ، ܗܕܡ̈ܐ ܕܐܬܘܪ̈ܝܐ ܕܝܢܐ ܒܚܝܐ ܓܘ ܣܝܕܢܝ، ܓܘ ܐܘܣܬܪܠܝܐ، ܓܘ New South Wales، ܐܗܐ state ܕܐܝܬܠܢ، ܫܒܘܩ ܡܢ ܡܠܒܘܪܢ، ܝܢܐ 17,000. ܡܢ ܕܐܢܝ 17,000، 5,100 ܟܠܦܬ̈ܐ، families، ܝܢܐ ܗܕܡ̈ܐ ܓܘ ܥܕܬܐ. ܘܟܠ ܚܕ ܗܕܡܐ، ܟܠ ܚܕ family ܝܗܘܐ ܗܕܡܝܘܬܐ ܩܐ ܥܕܬܐ. ܐܚܢܝ ܠܐ ܡܨܚ ܗܘܐ ܐܢܝ ܡܢܕܝܢ̈ܐ ܟܠܗ ܒܢܚ ܗܘܐ ܠܗܘܢ، ܐܘܦ ܐܢ ܗܘܝ ܗܘܐ ܠܢ 30,000 ܗܕܡ̈ܐ ܠܐܟܐ. ܐܝܢܐ ܩܡܘ ܚ ܡܨܝܐ ܒܢܚ ܠܗܘܢ؟ ܡܢ ܣܒܒ ܡܝܐ ܝܘܚ ܐܢ ܐܢܫ̈ܐ ܕܐܝܬܠܗܘܢ ܢܣܝܢܐ ܘܒܠܕܘܬܐ ܘܡܬܘܝܚ ܓܘ ܕܗܘ ܫܘܦܐ ܠܚܝܡܐ ܩܬܝܗܝ ܩܕ ܦܠܚܝ. ܐܢܐ ܠܐ ܝܘܢ architect، ܐܦܢ ܩܪܝܐ ܝܘܢ ܚܕܟܡܐ architect. ܐܝܢܐ ܠܐ ܝܘܢ architect، ܠܐ ܝܘܢ graduate architect. ܩܕ ܠܐ ܡܨܢ ܝܗܒܢ ܚܒܪܐ ܡܢ ܒܢܝܬܐ ܕܒܢܝܢܐ. ܐܢܐ ܠܐ ܝܘܢ ܩܪܝܐ economy، ܠܐ ܝܘܢ graduate، ܫܩܝܠܐ ܕܪܓܐ ܒܐܝܩܘܢܘܡܝܐ. ܩܕ ܠܐ ܡܨܢ ܝܗܒܢ ܚܒܪܐ ܒܘܬ ܕܐܟܝ ܡܪܚܛܢܐ ܥܕܬܐ ܙܘܙܢܐܝܬ. ܐܝܬܠܝ ܐܢܫ̈ܐ ܗܘ ܫܘܠܐ ܥܒܕܝ ܠܗ. ܐܢܐ ܫܘܠܝ ܝܠܗ ܪܘܚܢܝܐ ܓܘ ܥܕܬܐ، ܩܕ ܡܪܝܙܝܬ̈ܐ ܗܘܝ، ܘܗܪ ܒܕܗܝ ܥܕܢܐ ܡܝܬܝܢ ܬܚܡܢܝܬ̈ܐ ܘܡܬܒܢ ܠܗܘܢ ܠܘܪܩܐ، ܘܐܢܝ ܕܐܝܬܠܢ ܕܐܬܝ ܦܠܚܝ، ܐܗܐ ܬܚܡܢܬܐ ܡܝܬܝ ܠܗ ܠܐܝܬܘܬܐ. ܐܢ ܠܐ ܡܨܚ، ܐܢ ܒܢܬܢ ܝܠܢ ܠܐ ܝܗܒܚ ܠܗܘܢ ܦܪܣܬ ܩܕ ܥܒܪܝ ܓܘ ܥܕܬܬܢ، ܓܘ ܓܒܢ، ܓܘ ܫܘܬܐܣܢ، ܘܝܗܒܚ ܠܗܘܢ ܦܪܣܬ ܩܕ ܦܠܚܝ ܘܡܬܝ ܬܚܡܢܝܬ̈ܐ، ܒܚܠܛܐ ܝܘܚ. ܦܘܠܘܣ ܫܠܝܚܐ ܟܬܒ ܠܗ، ܐܡܝܪܗ ܠܐ ܗܘܝܬܘܢ ܥܩܠܕܪ̈ܐ ܒܚܝܠܐ ܕܓܢܘܟܘܢ. ܝܥܢܝ ܡܘ؟ ܝܥܢܝ ܓܪܓ ܠܐ ܚܫܒܚ ܟܠ ܚܕ ܡܢܢ ܗܘܢܢܐ ܝܠܗ، ܐܚܟܝ ܐܘܢ ܝܠܗ ܗܘܢܢܐ. ܐܝܬܢ ܐܢܫ̈ܐ ܒܘܫ ܗܘܢܢ̈ܐ ܡܢܢ. ܐܝܬܢ ܐܢܫ̈ܐ ܒܘܫ ܥܩܠܕܪ̈ܐ ܡܢܢ. ܚܕܟ ܦܪܣܬ ܓܪܓ ܝܗܒܠܬܐ ܩܬܝܗܝ. ܓܘ ܕܐܗܐ ܐܘܡܬܐ ܣܢܝܩܐ ܝܘܚ ܩܕ ܐܬܘܪ̈ܝܐ ܝܗܒܝ ܦܪܣܬ ܩܐ ܐܚܘܢܘ̈ܬܐ ܘܚܬܘ̈ܬܐ ܐܬܘܪ̈ܝܐ ܕܐܝܬ ܠܗܘܢ ܢܣܝܢܐ ܩܕ ܥܒܪܝ ܘܦܠܚܝ ܓܘ ܟܠܗ ܓܓܠܐ ܥܕܬܢܝܐ، ܐܘܡܬܢܝܐ، ܫܘܬܦܝܐ. ܐܝܢܐ ܒܘܩܪܐ ܒܬ ܐܬܐ، ܒܐܡܪܬ ܠܝ ܐܝܢܐ ܡܪܝ ܡܝܠܝܣ ܐܚܪ ܠܐ ܝܢܐ ܒܐܬܝܐ. ܗܠܒܬ ܠܐ ܝܢܐ ܒܐܬܝܐ. ܣܒܒ ܡܘܪܩܐ ܠܢ. ܣܒܒ ܠܐ ܝܗܒܐ ܠܢ ܦܪܣܬ. ܩܐ ܛܘܦܣܐ، ܡܝܢܘܟ ܚܕ ܛܘܦܣܐ. ܐܬܐ ܠܗܘܢ ܚܕܟܡܐ ܓܘܢܩ̈ܐ ܓܘ ܚܕ ܦܠܢ ܕܘܟܬܐ ܒܥܝ ܗܘܘ ܦܠܚܝ ܗܘܘ. ܐܝܬ ܗܘܐ ܓܘܗ ܚܕܟܡܐ ܦܠܢ ܐܢܫ̈ܐ، ܕܝܗܘܘ ܓܘ ܕܗܘ ܚܩܠܐ، ܓܘ ܕܗܘ ܒܢܝܢܐ، ܝܢ ܓܘ ܕܗܘ ܫܘܬܐܣܐ، ܩܐ 20 ܫܢ̈ܐ ܦܠܚܐ. ܐܢܝ ܝܠ̈ܐ ܐܬܐ ܠܗܘܢ ܟܠܝܗܝ ܝܗܘܘ graduate ܡܢ universities. ܒܥܐ ܠܗܘܢ ܦܠܚܝ ܓܘ ܕܗܘ ܫܘܬܐܣܐ. ܓܘ ܕܗܝ ܓܡܥܬܐ ܩܕܡܝܬܐ ܕܓܘܒܝܐ ܝܗܘܐ، ܓܘ ܕܗܝ ܓܡܥܬܐ ܩܕܡܝܬܐ ܡܘܝܐ ܠܗܘܢ ܚܕܟܡܐ ܚܝܠܐ. ܫܘܠܐ ܝܠܗ ܕܘܪܫܐ ܗܘܝܐ، ܚܕ ܡܢ ܕܐܢܝ ܥܬܝܩ̈ܐ ܐܡܝܪܗ ܩܬܝܗܝ، ܚܙܝܡܘܢ ܐܚܬܘܢ ܐܦܢ ܩܪܝܐ ܝܬܘܢ، ܐܝܢܐ ܐܢܐ ܐܝܬ ܠܝ ܢܣܝܢܐ ܒܘܫ ܙܘܕܐ ܡܢܘܟܘܢ. ܝܥܢܝ ܒܥܝ ܬܢܝ ܢܣܝܢܐ ܒܘܫ ܡܪܐ ܝܘܩܪܐ ܝܠܗ ܡܢ ܝܘܠܦܢܐ. ܗܠܒܬ ܕܘܣ ܝܠܗ ܡܢ ܚܕ ܓܒܐ. ܕܘܣ ܝܠܗ ܡܢ ܚܕ ܓܒܐ. ܐܝܢܐ ܗܘ ܢܣܝܢܐ ܟܡܐ ܒܘܫ ܒܣܝܡܬܐ ܝܠܗ ܐܢ ܝܘܠܦܢܐ ܙܐ ܐܬܐ ܥܡܗ ܗܘܐ. ܥܕܢܐ ܕܐܝܬ ܠܘܟ ܢܣܝܢܐ ܘܝܘܠܦܢܐ ܦܠܚܐ ܡܘܕܠܐ، ܟܠ ܡܢܕܝ ܒܬ ܐܬܐ ܠܐܝܬܘܬܐ. ܐܝܢܐ ܐܡܝܪܗ ܩܬܝܗܝ، ܚܙܝܡܘܢ ܐܢܐ ܢܣܝܢܝ ܒܘܫ ܙܘܕܐ ܡܢܘܟܘܢ، ܐܢܝ ܬܚܡܢܝܬ̈ܐ ܕܝܬܘܢ ܡܘܝܐ، ܐܚܢܝ ܡܩܕܡ ܡܢܘܟܘܢ ܓܘܪܒܚ ܘܠܐ ܝܢܐ ܗܘܝܐ ܘܪܫܢ ܪܒܐ ܠܐ ܡܡܪܝܡܘܢ. ܦܠܝܛ ܠܗܘܢ ܚܫ ܠܗܘܢ. ܫܒܝܩܐ ܠܗܘܢ ܚܫ ܠܗܘܢ. ܒܚܫܒܬ ܐܚܪܢܐ ܒܐܬܝ ܚܕܐ ܓܗܐ ܐܚܪܬܐ ܦܠܚܝ؟ ܐܚܪܢܐ problem ܠܐܟܐ ܝܠܗ ܟܣܝ. Problem ܠܐܟܐ ܝܠܗ ܩܕ ܗܘ ܕܝܠܗ ܒܝܕܥܝܐ ܠܐ ܝܠܗ ܩܒܠ ܩܕ ܠܐ ܝܠܗ ܒܝܕܥܝܐ. ܩܒܠܬܐ ܩܕ ܐܢܐ ܠܐ ܝܘܢ ܒܝܕܥܝܐ ܟܠ ܡܢܕܝ ܪܒܐ ܟܬܘܢ ܝܠܗ. ܩܐ ܚܕ ܐܢܫܐ ܩܕ ܓܢܗ ܒܝܕܥܝܐ ܝܠܗ ܟܠ ܡܢܕܝ. ܩܐ ܒܝܕܥܝܐ ܓܪܓ ܡܘܕܝ. ܚܕ ܐܢܫܐ ܕܠܐ ܝܕܥ ܠܗ ܚܕ ܡܢܕܝ، ܡܝܩܪܐ ܓܘܪܓ، ܓܪܓ ܬܢܐ ܐܢܐ ܠܐ ܝܕܥܢ، ܠܝܬ ܠܝ ܒܠܕܘܬܐ ܒܕܐܗܐ ܡܢܕܝ. ܒܘܫ ܐܝܩܪܗ ܒܝܙܢ، ܐܝܩܪܗ ܒܘܫ ܒܝܙܢ. ܐܢܐ ܟܣ ܕܝܝ ܚܕ ܐܢܫܐ ܬܢܐ ܐܢܐ ܠܐ ܡܨܢ ܐܗܐ ܫܘܠܐ ܥܒܕܢ، ܩܐ ܕܝܝ ܐܝܩܪܗ ܒܘܫ ܙܘܕܐ ܝܠܗ ܗܪ ܕܐܬܐ ܕܠܐ ܐܢܐ ܒܬ ܥܒܕܢ ܘܐܚܪ ܚܕ ܡܢܕܝ ܠܐ ܥܒܕܢ. ܚܪܬܐ ܡܚܪܒ ܠܗ. ܚܪܬܐ ܫܩܠ ܘܠܐ ܡܟܡܠ ܠܗ، ܡܚܪܒ ܠܗ، ܒܝܕܥܝܐ ܕܐܟܝ. ܟܣܝ ܐܚܢܢ 5 ܕܩܝܩ̈ܐ ܥܕܢܐ ܦܝܫܐ ܩܐ ܚܘܪܙܐ ܕܝܢܝ. ܚܕ ܒܘܩܪܐ ܡܢܘܟܘܢ ܒܩܪܢ ܩܕ ܓܘ ܕܐܢܝ ܝܘܡܢ̈ܐ ܓܘ ܡܕܢܚܐ ܡܨܥܝܐ، ܐܓܣܬ ܕܟܪܣܛܝܢܘܬܐ ܪܒܐ ܗܘܝܬܐ ܝܠܗ. ܦܪܡܬ ܟܪܣܛܝܢܐ ܓܘ Egypt ܝܠܗ، ܓܘ ܕܘܟܢ̈ܐ ܐܚܪ̈ܢܐ ܝܠܗ، ܐܢܫ̈ܐ ܦܪܡܐ ܝܢܐ. ܥܕܬܐ ܕܝܢ ܡܚ ܥܕܬܐ ܟܪܣܛܝܢܬܐ، ܒUnited Nations ܒܬܦܩܐ ܝܢܐ، ܡܘ ܝܢܐ ܥܒܕܐ ܟܠܢܐܝܬ ܐܬܘܪ̈ܝܐ، ܠܐ ܐܬܘܪ̈ܝܐ، ܟܪܣܛܝܢܐ ܟܠܢܐܝܬ ܓܘ ܕܘܢܝܐ ܩܕ ܡܨܝ ܕܐܗܐ ܦܪܡܬ ܩܕ ܐܕܝܐ ܓܘ ܕܐܗܐ ܕܘܪܐ ܗܘܝܐ ܝܠܗ ܦܝܫܐ ܕܒܩܬܐ ܩܕܡܝܬܐ. United Nations، ܕܡܝܩܪܐ ܓܘܪܓ، ܐܢܬ ܘܪܫܘܟ ܠܐ ܒܩܪܝ ܒܘܬ United Nations، ܣܒܒ ܗܪ ܠܐ ܚܫܒܢ ܩܕ ܐܝܬ ܠܗ ܐܚܪܢܐ ܫܘܦܐ ܦܝܫܐ ܓܘ ܕܘܢܝܐ ܩܕ ܡܨܝܐ ܚܕ ܫܘܚܠܦܐ ܡܝܬܝܐ. ܐܕܝܘܡ ܦܘܠܝܛܝܩܝ ܕܐܬܪ̈ܘܬܐ ܟܐ ܦܠܚܐ ܟܠ ܚܕ ܐܝܟ ܕܐܢܝ ܒܥܝ ܘܠܐ ܡܫܡܥܝ UN ܡܘܕܝ ܝܠܗ ܒܐܡܪܐ. ܐܗܐ ܚܕ. ܐܝ ܕܬܪܝ، ܡܫܝܚܝ̈ܐ ܐܕܝܘܡ ܦܝܫܐ ܝܢܐ ܙܠܝܡܐ ܓܘ ܪܒܐ ܡܢ ܐܬܪ̈ܘܬܐ. ܠܐ ܐܚܟܝ ܐܝ، ܒܥܝܢ ܐܡܪܢܘܟ ܐܘܦ ܓܘ ܐܬܪ̈ܘܬܐ ܕܐܝܬܢ ܓܘܗ ܕܝܡܘܩܪܛܝܘܬܐ ܘܚܐܪܘܬܐ، ܡܫܝܚܝܘܬܐ ܦܝܫܐ ܝܠܗ ܡܣܚܪܬܐ ܒܝܗ ܘܙܠܡܬܐ. ܗܘ ܝܘܡܐ ܩܐ ܛܘܦܣܐ ܓܫܘܩܢ ܗܘܐ، ܚܕܟܡܐ politicians ܐܡܪܝܟܝ̈ܐ ܐܡܝܪܗܘܢ، ܒܘܬ ܕܐܗܐ ܡܦܩܥܬܐ ܕܗܘܐ ܠܗ ܓܘ ܣܪܝ ܠܢܟܐ، ܠܐ ܐܡܝܪܗܘܢ، ܠܐ ܒܥܝ ܗܘܘ ܐܡܪܝ ܗܘܘ ܡܫܝܚܝ̈ܐ ܦܝܫ ܠܗܘܢ ܩܛܝܠܐ ܓܘ ܥܘܡܪܐ. ܐܡܝܪܗܘܢ Easter worshippers. ܐܢܝ ܦܘܠܝܛܝܩܝ̈ܐ ܐܡܪܝܟܝ̈ܐ، ܗܐ، ܐܡܝܪܗܘܢ Easter worshippers. ܠܐ ܝܗܘܐ ܒܝܪܐ ܒܦܘܡܐ ܦܬܚܝ ܗܘܘ ܠܗ ܐܡܪܝ ܗܘܘ Christians. ܩܡܘ ܚܕ ܦܘܠܝܛܝܩܝܐ ܐܡܪܝܟܝܐ ܟܠܐ ܐܡܪ Easter worshippers؟ ܐܢܬ ܗܠ ܗܕܝܐ ܫܡܝܥܬ ܓܘ ܚܝܘܟ ܓܘ ܕܐܢܝ 2000 ܫܢ̈ܐ ܕܡܫܝܚܝܘܬܐ، ܫܡܝܥܐ ܕܚܕ ܫܘܛܐ ܝܢ ܚܕ ܡܠܬ ܝܢ ܚܕ ܗܝܡܢܘܬܐ ܫܡܗ Easter worshippers، ܝܥܢܝ ܣܓܕܢ̈ܐ ܕܩܝܡܬܐ؟ ܫܡܝܥܐ ܐܝܬܢ ܗܕܟܐ ܐܢܫ̈ܐ ܓܘ ܕܘܢܝܐ؟ ܠܝܬܢ. ܐܝܬܢ ܝܢ ܡܫܝܚܝ̈ܐ، ܝܢ ܡܫܠܡܢ̈ܐ، ܝܢ ܒܘܕܐ، ܝܢ يزيدي ܘܐܚܪ̈ܢܐ. ܐܝܢܐ ܦܘܠܝܛܝܩܝ̈ܐ ܐܡܪܝܟܝ̈ܐ ܒܐܬܝܐ ܝܗܘܘ ܠTV ܒܐܡܪܐ Easter worshippers. ܐܕܝܘܡ ܠܐ ܝܢܐ ܐܚܟܝ ܒܙܠܡܐ ܠܡܫܝܚܝ̈ܐ ܒܩܛܠܐ، ܐܝܢܐ ܒܙܠܡܐ ܝܢܐ ܐܘܦ ܠܡܫܝܚܝ̈ܐ ܒܦܘܠܝܛܝܩܝ. ܐܢܐ ܦܘܠܝܛܝܩܝ̈ܐ ܕܠܐܟܐ ܒܚܫܒܐ ܝܢܐ ܩܕ ܡܫܝܚܝܘܬܐ ܝܠܗ ܚܕ ܡܢܕܝ ܠܐ ܨܦܝܝ ܓܘ ܢܓܙܐ، ܣܒܒ ܠܐ ܝܠܗ ܒܬܦܩܐ ܥܡ ܬܚܡܢܝܬ̈ܐ ܕܝܢܐ ܪܒܐ liberal ܘܪܒܐ left. ܟܣܝ، ܥܠܬܐ ܐܗܐ ܝܠܗ ܩܕ عربية السعودية، Saudi Arabia، ܙܘܙ̈ܐ ܕܠܗ، ܐܬܪ̈ܘܬܐ ܥܪ̈ܒܝܐ ܢܘܝܛܐ ܠܗܘܢ، ܐܡܪܝܟܐ ܙܓܕܢܬܐ ܕܙܘܙ̈ܐ ܝܠܗ، ܙܓܕܢܬܐ ܕܢܘܝܛܐ ܝܠܗ. ܩܕ ܝܘ ܬܦܘܬ ܠܐ ܝܕܥܬ ܡܘܕܝ ܡܠܬ ܝܘܬ. ܐܡܪܝܟܐ ܗܘ ܡܢܕܝ ܠܐ ܝܠܗ ܬܚܡܘܢܐ ܟܪܣܛܝܢܘܬܐ ܝܠܗ، ܗܘ ܡܢܕܝ ܠܐ ܝܠܗ ܬܚܡܘܢܐ ܕܝܢܐ ܝܠܗ. ܐܢܝ ܟܐ ܗܘܝ ܩܐ ܥܒܝܕܐ ܠܙܒܘܢܐ ܒܘܫ ܚܛܪ pharmaceutical. ܐܡܪܝܟܐ ܚܕ ܐܬܪܐ ܟܪܣܛܝܢܐ ܝܠܗ. ܐܡܪܝܟܐ ܚܕ ܐܬܪܐ ܟܪܣܛܝܢܐ ܝܠܗ ܘܓܪܓ ܐܡܪܝܟܝ̈ܐ ܫܪܝ ܬܚܡܘܢܐ ܩܕ ܐܚܪܢܐ ܡܢܝ ܓܒܝ ܘܡܢܝ ܡܬܝ، ܩܕ ܦܠܚ ܩܬܝܗܝ. ܐܚܟܝ ܐܝܐ ܒܐܡܪܢ. ܪܒܝ، ܐܢܐ ܚܕ ܒܘܩܪܐ ܐܚܪܝܐ، ܐܚܢܢ ܡܢܝܬܐ ܩܬܘܠܝܩܝܬܐ، ܟܡܐ ܩܘܪܒܐ ܝܘܚ، ܟܡܐ ܦܠܚܢܚ ܡܢܗ، ܟܡܐ ܒܬܚܡܢܬܐ ܕܝܘܟܘܢ ܐܢܝ ܩܕ ܝܢ ܗܝܪܢ ܓܘ ܡܕܢܚܐ ܡܨܝܐ ܦܪܝܫܐܝܬ؟ ܗܡ ܒܘܬ ܗܝܪܬܐ، ܠܐ ܝܕܥܢ، ܝܥܢܝ ܡܘܕܝ ܝܢܐ ܥܒܕܐ، ܟܠ ܚܕ ܟܐ ܦܠܚ ܓܘ ܚܩܠܐ ܕܓܢܗ، ܓܘ ܐܝܟܢܝܘܬܐ ܕܐܝܬ ܠܗ ܟܐ ܦܠܚ ܠܗ. ܐܝܢܐ ܐܚܢܝ ܘܥܕܬܐ ܩܬܘܠܝܩܝܬܐ ܚܕ ܕܪܝܐ ܣܘܙܓܪ̈ܐ ܐܝܬܢ ܓܘ، ܥܒܕ ܠܢ ܥܠ ܚܕ ܕܪܝܐ ܡܢ ܡܢܕܝ ܕܝܗܘܐ، ܡܢܕܝܢ̈ܐ ܕܝܗܘܐ ܦܪܫܢ ܥܡ ܐܘܕܠܐ، ܐܢ ܝܗܘܐ ܓܘ Christology، ܐܢ ܝܗܘܐ ܓܘ sacrament، ܝܕܥܬ ܫܢܬܐ ܕܥܒܪ ܝܗܘܐ ܓܪܫ ܗܘܐ ܠܢ ܠsacrament، ܫܒܥܐ ܐܪ̈ܙܐ ܡܢ ܥܕܬܐ ܩܬܘܠܝܩܝܬܐ. ܐܝܬ ܠܢ ܚܕ ܐܣܘܪܐ ܕܚܘܒܐ ܘܒܣܝܡܘܬܐ ܥܡܗ، ܘܓܪܘܒܐ ܝܘܚ ܩܕ ܟܠܗ ܦܘܠܓ̈ܐ ܕܥܒܪ ܕܝܢܐ ܥܒܝܪ̈ܐ، ܒܛܠܚ ܠܗܘܢ ܘܦܪܩܚ ܠܗܘܢ ܘܥܕܬܐ ܕܥܪܐ، ܥܕܬܐ ܡܫܝܚܝܬܐ، ܚܝܕܐ ܒܚܕ ܡܙܠܬܐ ܐܨܠܝܬܐ. ܣܒܒ ܚܙܝ، ܐܢ ܥܕܬ̈ܐ ܡܨܝ ܠܗܘܢ، ܥܕܬܐ ܕܡܕܢܚܐ، ܥܕܬܐ ܩܬܘܠܝܩܝܬܐ، ܟܠܗ ܥܕܬ̈ܐ ܐܪܬܘܕܘܟܣܝ̈ܐ، ܐܢ ܡܨܝ ܠܢ ܚܝܕܚ ܥܡ ܐܘܕܠܐ ܓܘ ܬܚܡܢܬܐ ܘܓܘ ܦܘܠܚܢܐ، ܐܢܐ ܒܚܫܒܢ، ܡܫܝܚܝ̈ܐ ܠܐ ܡܛܝ ܗܘܘ ܠܕܐܢܝ ܝܘܡܢ̈ܐ ܕܗܕܝܐ ܕܝܢܐ ܡܛܝܐ. ܟܣܝ، ܒܣܝܡܐ ܪܒܐ ܩܐ ܚܘܒܘܟ، ܒܣܝܡܐ ܩܐ ܐܝܩܪܐ ܩܕ ܩܐ ܕܐܗܐ ܚܘܪܙܐ ܡܘܬܝ ܠܘܟ ܘܝܠܗ ܐܪܚܐ ܕܝܢ ܩܐ ܐܘܡܬܐ ܐܬܘܪܝܬܐ، ܚܒܪܢܘܟܘܢ ܫܡܝܥܐ ܠܗ. ܐܝܬ ܠܝ ܗܝܒܝ ܓܘ ܕܐܗܐ ܩܝܡܬܐ ܕܡܪܢ، ܓܘ ܕܐܗܐ ܝܘܡܐ ܕܥܐܕܐ، ܐܚܢܢ ܙܐ ܬܚܡܢܬܢ، ܚܕ ܬܚܡܢܬܐ ܚܕܬܐ ܒܕ ܦܝܫܐ ܒܪܝܬܐ، ܟܠ ܒܒܬܢ ܚܕ ܚܘܒܐ ܚܕܬܐ ܦܝܫ ܒܪܝܐ، ܩܕ ܡܨܚ ܡܛܚ ܥܠ ܕܗܝ ܪܫܢܘܬܐ، ܩܕ ܡܨܚ ܡܚܕܝܘܟܘܢ ܓܘ ܐܘܣܬܪܠܝܐ ܕܘܟܢ̈ܐ ܐܚܪ̈ܢܐ، ܠܫܢܐ ܩܕܝܫܐ ܐܬܘܪܝܐ، ܩܕ ܝܠܗ ܩܕܝܫܐ. ܡܫܝܚܐ ܒܝܗ ܗܘܡܙܡ ܠܗ، ܐܠܗܐ ܒܕܐܗܐ ܠܫܢܐ ܗܘܡܙܡ ܠܗ، ܩܕ ܝܗܒ ܠܗ، ܩܕ ܐܚܢܢ ܐܕܝܘܡ ܚܡܚ ܠܗ ܗܠ ܐܒܕ ܐܒܕܝܢ. ܚܒܪܐ ܐܚܪܝܐ. ܗܘܝܬܘܢ ܪܒܐ ܒܣܝܡܐ، ܐܘܦ ܐܢܐ ܚܕܝ ܠܝ ܕܫܡܥ ܠܝ، ܬܦܩ ܠܝ ܥܡܘܟܘܢ، ܘܪܒܐ ܒܚܕܝܐ ܝܘܢ ܘܫܠܡܝ ܘܒܘܪܟܬܝ ܩܐ ܟܠܗ ܓܫܩܢ̈ܐ ܡܘܚܒ̈ܐ ܘܩܬܘܟܘܢ ܦܪܨܘܦܐܝܬ، ܒܛܠܒܐ ܩܬܘܟܘܢ ܡܢܬܝܬܐ ܘܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ ܘܥܠ ܟܠܗ ܒܢܝ̈ ܐܘܡܬܐ ܐܬܘܪܝܬܐ، ܕܐܗܐ ܐܘܡܬܐ ܙܠܡܬܐ ܚܕܐ ܓܗܐ ܐܚܪܬܐ ܡܨܝܐ ܫܩܠܐ ܚܩܘܝܬ̈ܗ ܐܢܫܝ̈ܐ ܘܡܢܬܝܐ ܓܘ ܟܠ ܦܘܠܚܢܐ ܕܒܥܒܕܐ ܠܗ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܡܝܩܪܐ ܓܘܪܓ، ܚܕܝ ܠܝ ܕܗܘܐ ܠܝ ܥܡܘܟܘܢ ܩܐ ܒܚܫܒܢ ܡܬܚܐ ܕܚܕ ܣܥܬ ܝܗܘܐ، ܠܐ ܝܗܘܐ؟ 45، 47 دقيقة. ܪܒܐ ܨܦܝܝ. ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܗܘܝܬܘܢ ܪܒܐ ܚܒܪܐ ܐܚܪܝܐ، ܐܢܐ ܒܣܦܢܐ ܝܘܢ ܚܘܪܙܘܟܘܢ ܩܬܝ ܫܕܪܝܬܘܢ ܠܗ ܩܕ ܡܨܚ ܡܚܙܝܚ ܠܗ ܝܪܚܐ ܚܝܐ. ܗܡ ܡܝܩܪܐ ܓܘܪܓ ܠܐ ܝܠܗ ܗܣܢܝ، ܝܕܥܬ ܠܐܟܐ ܚܕܟܡܐ، ܡܘܬܝܚ ܒܠܝܓܐ ܫܘܠܢܐ ܪܒܐ. ܚܒܪܐ ܗܣܢܝ ܠܐ ܝܠܗ ܩܐ ܕܝܘܟܘܢ ܠܐ ܝܠܗ ܒܐܬܝܐ. ܐܢܬ ܠܐ ܝܠܗ ܗܣܢܝ، ܩܐ ܕܝܘܟܘܢ ܠܐ ܝܠܗ ܒܐܬܝܐ، ܣܒܒ ܟܠ ܡܢܕܝ ܒܐܬܝܐ ܒܕ ܗܘܝܐ. ܚܙܢ ܒܗܡܙܡܢ ܡܢ ܝܠ̈ܐ ܒܚܝܠܐ ܕܐܠܗܐ، ܚܙܚ ܡܘ ܡܨܚ ܟܠ ܟܡܐ ܗܕܟܐ ܫܕܪܚ ܠܘܟܘܢ ܚܕ program، ܚܕ ܡܢܕܝ ܟܠ ܟܡܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܡܝܩܪܐ ܓܘܪܓ. ܪܡܫܘܟܘܢ ܒܫܝܢܐ، ܝܘܡܘܟܘܢ ܗܘܐ ܒܪܝܟܐ، ܒܣܝܡܐ ܪܒܐ. ܡܢܘܟܘܢ ܡܘܕܠܐ، ܗܘܝܬܘܢ ܒܣܝܡܐ، ܦܘܫܘܢ ܒܫܝܢܐ. ܪܒܐ ܒܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܗܘܐ ܚܘܪܙܐ ܕܝܢ ܩܐ ܕܐܗܐ ܫܒܘܥܐ، ܩܐ ܕܐܗܐ ܝܘܡܐ ܕܬܠܬܒܫܒܐ، ܐܗܐ ܚܘܪܙܐ ܒܬ ܦܝܫ ܚܙܝܐ ܝܘܡܐ ܕܫܒܬܐ ܓܘ تصوير إيران. ܪܘܝܬܐ ܒܬ ܗܘܝܐ ܠܢ ܚܕ ܚܘܪܙܐ ܚܕܬܐ، ܒܬ ܗܡܙܡܚ ܗܪ ܒܘܬ ܕܐܗܐ ܪܫܢܘܬܐ ܒܬ ܒܝܠܣ ܩܐ ܐܬܘܪ̈ܝܐ، ܐܘܡܬܐ ܐܬܘܪܝܬܐ. ܗܘܝܬܘܢ ܒܣܝܡܐ ܩܐ ܫܡܥܬܘܟܘܢ، ܟܐ ܡܨܝܬܘܢ ܩܬܢ ܚܙܝܬܘܢ ܗܡܫܐ ܓܘ www.assyriatodayNetwork.com. ܐܬ ܚܘܪܙܐ ܒܐܬܝܐ ܝܠܗ، ܟܐ ܚܘܫܘܢ ܓܘ website ܕܝܢ، ܚܘܪܙܐ ܚܙܝܡܘܢ. ܫܒܩܢ ܒܫܝܢܐ، ܐܠܗܐ ܐܫܘܪ ܗܘܐ ܥܡܘܟܘܢ، ܦܘܫܘ ܒܫܝܢܐ.